مطلق. ܠܐ ܫܘܠܡ. ܣܡܪܐ ܫܬܝܠܐ ܠܝܬ ܠܗ ܬܝܡܐ. ܡܢ ܕܗܘ ܝܘܡܐ ܕܢܦܠ ܠܗ ܢܝܢܘܐ، ܩܬܘܗ ܙܩܦ ܠܗܘܢ ܐܢ ܨܠܘܒ̈ܐ. ܡܐܝܟ ܕܗܘ ܟܐܦܐ ܡܥܩܪܐ ܦܠܝܛܐ، ܐܩܠܗ ܡܚܝܐ ܘܫܘܢܝܐ ܘܫܡܝܛܐ. ܗܕܟܐ ܗܘܐ ܠܢ ܡܫܚܛ̈ܐ، ܐܬܪ̈ܘܬܐ ܘܐܠܦ̈ܐ ܕܩܛܥ̈ܐ. ܡܪܐ ܕܐܪܥܐ ܚܕܪ ܠܝ ܠܐܪܚܐ، ܒܝܬܐ ܒܢܐ ܠܝ ܦܝܫ ܠܗ ܬܠܝܚܐ. ܨܠܘܬܐ ܕܨܠܢ ܩܐ ܐܠܗܐ ܗܘܐ ܠܝ ܓܠܛܐ ܘܡܪܐ ܕܓܢܗܐ. ܡܘܕܝ ܫܘܡܗܐ ܩܬܢ ܩܪܐ ܠܗܘܢ؟ ܢܘܢ؟ ܢܘܢ؟ ܢܨܪܝܐ ܠܒܝܬܢ ܪܫܡ ܠܗܘܢ؟ ܡܫܝܚܝ̈ܐ ܝܘܚ ܘܒܟܠ ܫܘܗܪܐ، ܐܫܘܪܝܐ ܝܘܚ ܘܠܐܪܥܐ ܡܪܐ. ܐܪܚܢ ܚܒܝܒ̈ܐ، ܒܚܕܝܐ ܝܘܚ ܕܩܒܠܚ ܠܘܟܘܢ ܪܒܐ ܒܫܝܢܐ ܓܘ ܕܐܗܐ ܪܡܫܐ ܕܕܪܡܐ ܕܦܝܫܠܗ ܡܘܪܝܙܬܐ ܒܝܕ ܕܐܢܝ ܛܠܢ̈ܐ ܥܡ ܡܦܩܢܐ ܕܐܗܐ ܕܪܡܐ. ܝܕܥܝܬܘܢ ܐܝܟܢܝܘܬܐ ܕܐܕܝܘܡ ܚܕܐ ܐܝܟܢܝܘܬܐ ܝܠܗ ܠܐ ܒܣܝܡܬܐ. ܚܒܪ̈ܐ ܒܫܡܥܐ ܝܬܘܢ، ܛܒ̈ܐ ܡܛܝܐ ܝܢܐ ܩܐܠܘܟܘܢ ܒܐܘܪܚܐ ܘܡܨܥܬ ܝܘܕܥܐ ܝܢ media، ܐܢ ܝܠܗ TV، radio، ܒܚܙܝܐ ܝܬܘܢ ܩܕ ܚܕ ܡܢܕܝ ܠܐ ܒܣܝܡܐ ܩܘܘܡܐ ܝܠܗ ܓܘ ܐܬܪܐ. ܡܪ̈ܘܬܐ ܕܐܬܪܐ ܚܕܪܘܢ ܠܡܫܚܛ̈ܐ ܓܘ ܐܬܪܝܗܝ. ܐܝܢܐ ܩܐ ܟܠܗ ܕܐܗܐ، ܡܪܝܐ ܐܠܗܐ ܡܢ ܩܘܠܗ ܠܐ ܕܥܪ ܩܕ ܐܬܘܪ ܝܠܗ ܩܛܝܐ ܕܐܝܕܗ. ܘܐܗܐ ܘܠܐ ܝܠܗ ܕܐܡܝܢܐܝܬ ܬܟܪܚ ܠܗ ܟܡܐ ܕܝܘܚ ܒܚܝܐ. ܩܒܠܘܟܘܢ ܝܘܢ ܪܒܐ ܒܫܝܢܐ ܡܢ ܓܒܐ ܕܓܢܝ، ܡܪܚܛܢܐ ܕܐܗܐ ܪܡܫܐ ܪܢܝ ܡܝܫܘ، ܘܓܘ ܪܡܫܐ ܕܐܕܝܘܡ ܓܘ ܕܐܗܐ ܕܪܡܐ ܒܬ ܚܙܝܬܘܢ ܚܕܐ ܟܠܦܬ ܢܝܢܘܝܬܐ، ܚܕܐ ܟܠܦܬ ܐܬܘܪܝܬܐ، ܕܐܟܝ ܣܦܚ ܠܗܘܢ ܥܠܗ ܚܕܟܡܐ ܡܢ ܕܐܢܝ ܠܐ ܚܫܝܚ̈ܐ. ܓܘܪܒ ܠܗܘܢ ܕܚܝܝ، ܓܘܪܒ ܠܗܘܢ ܕܦܝܫܝ ܠܐܝܬܘܬܝܗܝ، ܚܡܝ ܠܒܝܬܝܗܝ، ܒܒܐ، ܝܡܐ، ܐܒܗ̈ܐ، ܒܢܘܢ̈ܐ، ܒܢܬ̈ܐ. ܓܘܪܒ ܠܗܘܢ. ܐܝܢܐ ܗܘܐ ܠܗܘܢ ܣܗܕ̈ܐ. ܣܗܕ̈ܐ ܩܐ ܫܡܐ ܐܫܘܪܝܐ، ܐܬܘܪܝܐ. ܗܘܐ ܠܗܘܢ ܣܗܕ̈ܐ ܩܐ ܕܗܝ ܗܝܡܢܘܬܐ ܡܫܝܚܝܬܐ. ܓܘ ܕܪܡܐ ܕܐܕܝܘܡ ܒܬ ܚܡܠܝܬܘܢ. ܐܢܐ ܗܡܘܢܐ ܝܘܢ ܩܕ ܥܒܝܕܐ ܝܢܐ ܚܕ ܫܘܠܐ ܪܒܐ ܒܣܝܡܐ، ܒܬ ܡܥܒܪܝܬܘܢ ܥܕܢܬܐ ܪܒܐ ܒܣܝܡܐ. ܝܕܥܢ ܚܕܐ ܐܝܟܢܝܘܬܐ ܠܐ ܒܣܝܡܬܐ ܝܠܗ، ܐܝܢܐ ܐܢܐ ܛܠܢ̈ܐ ܒܬ ܫܒܩܝ ܠܘܟܘܢ ܚܡܠܝܬܘܢ ܘܡܥܒܪܝܬܘܢ ܥܕܢܬܐ ܒܣܝܡܐ، ܗܪ ܒܕܗܝ ܥܕܢܬܐ ܩܕ ܠܐ ܡܢܫܝܬܘܢ ܐܝܟܢܝܘܬܐ ܕܐܕܝܘܡ. ܐܪܚܢ ܚܒܝܒ̈ܐ، ܐܗܐ ܩܨܬ ܫܪܘܝܐ ܝܠܗ ܓܘ ܦܪܕܝܣܐ، ܒܣ ܬܝܡܘܢ ܥܡܝ ܟܠܘܟܘܢ ܚܙܚ ܡܘܕܝ ܝܠܗ ܒܪܝܐ ܓܘ ܦܪܕܝܣܐ ܘܐܗܐ ܕܪܡܐ ܕܢܘܢ. ܝܐ ܡܪܝܐ، ܐܗܐ ܡܘܕܝ ܗܘܐ ܨܦܝܐ ܝܠܗ. ܫܡܫܘ، ܐܝܠܢܘ، ܛܝܪܘ، ܢܗܪ̈ܘܬܘ. ܐܗܐ ܡܘ ܫܦܪܐ ܕܦܝܟܚܐ ܝܠܗ، ܦܝܟܚܐ ܕܘܪ̈ܕܐ ܫܦܝܪ̈ܐ. ܝܐ ܡܪܝܐ، ܐܝ ܝܠܗ ܦܪܕܝܣܐ؟ ܐܗ، ܬܟܠܐ، ܬܟܠܐ ܟܐ ܗܘܚ ܗܘܐ ܒܪܝܐ ܠܐܟܐ، ܓܘ ܕܐܗܐ ܦܪܕܝܣܐ. ܝܐ ܡܪܝܐ، ܗܡܫܐ، ܗܡܫܐ ܝܗܒܬ ܠܢ ܚܝܠܐ، ܚܡܬ ܠܢ ܓܘ ܦܪܕܝܣܘܟ ܒܣܡܬܐ. ܢܗܪܝܢ! ܢܗܪܝܢ! ܢܗܪܝܢ، ܬܚܙܝ ܐܝܟܐ ܝܘܚ، ܢܗܪܝܢ! ܐܝܐ ܝܠܗ ܦܪܕܝܣܐ. ܐܫܘܪ، ܐܫܘܪ، ܡܘܪܝ ܐܚܢܢ ܠܐ ܝܘܚ ܡܝ̈ܬܐ؟ ܠܐ، ܐܡܝܪܝ ܩܐܠܟܝ، ܐܢܝ ܡܨܝ ܠܗܘܢ ܩܛܠܝ ܦܓܪܢ، ܐܝܢܐ ܪܘܚܢ ܗܝܟ ܥܕܢܐ ܠܐ ܡܨܝ ܩܛܠܝ ܠܗ. ܕܘܙ ܝܘܬ ܒܐܡܪܐ ܐܫܘܪ. ܐܝܢܐ ܗܕܝܐ ܒܣ ܡܘܪܝ، ܣܪܓܘܢ ܘܫܡܝܪܡ ܒܪܘܢܝ ܘܒܪܬܝ ܡܘ ܝܢܐ ܥܒܕܐ؟ ܠܐ ܬܚܡܢ ܒܣܪܓܘܢ ܘܫܡܝܪܡ. ܣܪܓܘܢ ܘܫܡܝܪܡ ܝܢܐ ܬܡܐ، ܘܐܚܢܢ ܠܐܟܐ ܓܘ ܦܪܕܝܣܐ ܒܝܕܥܝܐ ܝܘܢ. ܐܝܢܐ ܐܢܝ ܬܡܐ ܦܠܚܐ ܝܢܐ ܒܩܫܝܘܬܐ ܩܕ ܡܛܝ ܠܗܩܘܝܬܢ. ܕܘܙ ܝܘܬ ܒܐܡܪܐ ܐܫܘܪ. ܐܝܢܐ ܐܢܝ ܒܝܫ̈ܐ ܕܡܘܕܝ ܥܒܕ ܠܗܘܢ ܒܪܝܫܢ ܐܫܘܪ؟ ܠܐ، ܝܠܗ ܓܪܒܬܐ ܕܡܪܝܐ ܐܠܗܐ. ܡܪܝܐ ܐܠܗܐ ܒܝܠܗ ܓܪܒ ܠܢ. ܐܝܢܐ ܐܚܢܢ ܗܝܟ ܥܕܢܐ، ܗܝܟ ܥܕܢܐ ܠܐ ܪܦܚ ܐܝܕܢ ܟܪܣܛܝܢܘܬܢ. ܬܫܒܘܚܬܐ ܠܫܡܘܟ ܝܐ ܡܪܝܐ ܐܠܗܐ. ܗܘܐ ܠܒܟܝ ܚܝܠܢܐ، ܗܘܐ ܠܒܟܝ ܚܝܠܢܐ ܘܗܝܡܢܘܬܐ ܚܝܠܢܬܐ. ܣܒܒ ܡܪܝܐ ܗܡܫܐ ܓܫܘܩܐ ܝܠܗ ܒܝܢ، ܐܘܦܢ ܕܝܠܗ ܬܡܐ، ܐܝܢܐ ܒܝܕܥܝܐ ܡܘ ܝܠܗ ܒܪܝܐ. ܕܘܙ ܝܘܬ ܒܐܡܪܐ ܐܫܘܪ، ܬܫܒܘܚܬܐ ܠܫܡܘܟ ܝܐ ܡܪܝܐ ܐܠܗܐ. ܪܒܐ ܒܫܝܢܐ. ܕܒܚ ܢܦܫܐ. ܒܫܝܢܐ ܐܬܐ ܠܘܟ ܕܒܚ ܢܦܫܐ. ܒܣ ܓܗܐ ܩܕܡܝܬܐ ܒܚܙܝܐ ܝܘܚ ܝܘܢ، ܡܘܕܝ ܥܒܕܐ ܠܐܟܐ؟ ܐܡܝܪܝ ܐܬܢ ܚܙܢ ܕܐܟܝ ܐܗܐ ܡܢܕܝ ܩܘܡ ܠܗ. ܗܪܫܘܩ، ܗܪܫܘܩ، ܠܐ ܒܥܝܢ ܫܡܥܬ ܠܗ ܩܨܬܢ، ܡܘܕܝ ܥܒܕ ܠܗܘܢ ܒܪܝܫܢ؟ ܢܗܪܝܢ، ܐܘܐ ܫܡܗ ܝܠܗ ܕܒܚ ܢܦܫܐ. ܕܒܚ ܢܦܫܐ. ܒܝܕܥܝܐ ܝܘܬ ܡܘ ܝܠܗ ܡܥܢܝܐ ܕܒܚ ܢܦܫܐ؟ ܠܐ ܝܕܥܝܐ. ܪܒܐ ܨܦܝܝ. ܐܢܐ ܡܕܥܢܟܝ ܡܘ ܝܠܗ ܕܒܚ ܢܦܫܐ. ܕܒܚ ܢܦܫܐ ܝܠܗ ܕܒܝܚܐ ܕܓܢܐ. ܐܗܐ ܥܠܝܡܐ ܝܠܗ ܕܒܝܚܘ ܓܢܗ. ܒܫܝܢܐ ܐܬܐ ܠܘܟ. ܒܫܝܢܐ ܐܬܐ ܠܘܟ. ܒܫܝܢܐ ܠܓܢܟܝ. ܕܒܚܬܐ ܠܐ ܝܕܥܐ ܙܥܘܪܐ ܘܓܘܪܐ. ܝܘܡܐ ܕܗܘܝܐ ܣܢܝܩܬܐ، ܟܠܢ ܒܬ ܕܒܚܚ. ܗܪ ܡܐܟ ܕܐܗܐ ܓܘܢܩܐ ܓܢܒܪܐ. ܕܘܙ ܝܘܬ ܒܐܡܪܐ ܐܫܘܪ. ܕܒܚ ܢܦܫܐ، ܐܢܬ ܐܬܐ ܠܘܟ ܠܐܟܐ ܒܥܝܬ ܝܕܥܬ ܡܘ ܩܘܡ ܠܗ ܡܢܢ؟ ܗܐ، ܪܒܐ ܕܘܙ. ܟܠ ܚܕܘܬܐ. ܐܫܘܪ، ܩܕܡ ܡܢ ܫܪܬ ܠܗ ܩܨܬܢ، ܐܢܐ ܐܙܠܢ ܠܦܪܕܝܣܐ ܘܢܗܪܐ، ܚܕܟܐ ܨܦܝܢ ܠܗ ܚܝܠܝ، ܪܒܐ ܝܘܢ ܬܚܡܘܢܐ ܒܣܪܓܘܢ ܘܫܡܝܪܡ. ܫܩܘܪܐ ܛܘܒܬܟܝ ܢܗܪܝܢ. ܕܒܚ ܢܦܫܐ. ܐܬܐ ܠܘܟ ܒܥܝܬ ܝܕܥܬ ܡܘ ܩܘܡ ܠܗ ܡܢܢ؟ ܪܒܐ ܕܘܙ. ܕܒܚ ܢܦܫܐ. ܩܨܬܝ ܪܒܐ ܡܪܝܪܬܐ ܝܠܗ. ܐܝܢܐ ܒܥܝܢܘܟ ܗܘܬ ܡܢܝ ܩܕ ܗܩܢ ܩܬܘܟ ܟܠܗ ܡܢ ܫܘܪܝܐ ܠܚܪܬܐ. ܕܫܚܐ! ܟܝܠܘܟ! ܐܢܫܐ ܟܝܠܘܟ ܚܕܪ ܒܬ ܟܝܠܘܟ ܐܢܬ! ܟܝܠܘܟ! ܟܝܠܘܟ! ܝܠܐ، ܫܒܝܚܐ ܒܝܬ ܠܡܢ. ܬܐ ܠܐܟܐ! ܐܢܫܐ ܟܝܠܘܟ ܐܢܬ! ܬܐ ܠܐܟܐ! ܬܐ! ܗܐ ܕܫܚܐ! ܡܠܘܟ؟ ܐܝܟܐ ܝܬ ܗܘܐ؟ ܐܢܫܐ، ܙܢ ܒܬܪ ܒܝܬ ܢܨܪܝܐ ܟܐ ܝܠܗ؟ ܒܚܙܝܐ ܝܬ ܗܘ ܒܝܬܐ ܕܢܨܪܝܐ؟ ܡܘܕܝ ܝܠܗ؟ ܒܝܬ ܢܨܪܝܐ ܝܠܗܘܢ ܣܓܕܢ̈ܐ ܕܨܢܡ̈ܐ. ܡܘܕܝ ܨܢܡ̈ܐ؟ ܝܠܐ ܨܢܡ̈ܐ، ܨܢܡ̈ܐ ܐܢܝ ܣܓܕܝ ܟܐܦ̈ܐ، ܟܪܦܝܟ̈ܐ، mobile، laptop، computer، ܟܠ ܡܢܕܝ ܣܓܕܝ. ܗܐ، ܪܒܐ ܨܦܝܝ. ܝܕܥ ܠܘܟ؟ ܝܕܥ ܠܝ. ܐܬܐ ܠܢ ܐܕܝܘܡ ܩܕ ܥܒܕܚ هجوم ܥܠܝܗܝ. ܦܪܡܝ ܠܘܟ؟ ܦܪܡܝ، ܪܒܐ ܨܦܝܝ. ܐܡܪܢ ܠܘܟ ܗܘ ܕܘܪܙܐ ܠܐ ܡܫܬ. ܗܐ، okay. ܐܡܪܢ ܠܘܟ، ܫܡܥ ܠܝ ܡܢ داعش 5، ܡܪܐ ܕܡܝ̈ܐ ܫܩܠ 50 ܚܘܪ̈ܝܐ، ܕܘܙ ܝܠܗ؟ ܠܐ. ܐܝܢܐ ܡܐ؟ 50 ܚܘܪ̈ܝܐ، 40 ܚܘܪ̈ܝܐ، ܝܠܐ ܘܕܓܘܠܐ ܠܥܠܘܟ. ܕܓܘܠܐ ܐܠܝ؟ ܗܐ، ܠܐ ܥܕܢܐ ܡܝܬ. ܠܐ ܗܕܟܐ ܡܘܬܐ ܡܝܬܬ. ܐܝܢܐ ܕܐܟܝ؟ ܥܕܢܐ ܦܝܫܬ ܩܛܝܠܐ. ܩܛܝܠܐ ܒܣ ܩܕ ܥܠܘܠ ܚܙܬ 40 ܚܘܪ̈ܝܐ ܫܦܝܪ̈ܐ، ܠܒܝܫܐ مايو، bikini. ܨܦܝܝ. ܐܢܫܐ، ܘܠܐ ܚܫܒܬ ܦܪܢܣܝܬܐ ܘܟܝܢܝܬܐ ܘܐܡܪܝܟܝܬܐ ܘܐܣܦܢܝܬܐ، ܟܠ ܡܢܕܝ ܒܚܙܬ ܬܡܐ. ܗܕܟܐ ܐܡܪܗ ܓܘܪܐ. ܕܐܟܝ ܩܛܠܝ ܠܗܘܢ ܘܕܒܢܓܐ ܒܐܝܕܝ؟ ܡܘ ܕܒܢܓܐ؟ ܝܕܥܬ ܕܐܟܝ؟ ܕܐܟܝ؟ ܩܨܕܝ، ܗܪ ܒܡܝܬܬ ܐܢܬ. ܡܝܬܬ ܠܐ ܡܝܬܬ ܗܕܟܐ ܢܦܝܠܐ ܫܢܝܐ ܐܬܢܒܠ ܙܒܠܐ ܡܚܝܬܘܟ، ܠܐ. ܐܝܢܐ ܕܐܟܝ؟ ܡܝܬܬ ܩܛܝܠܐ. ܕܐܟܝ ܩܛܝܠܐ؟ ܕܐܟܝ ܩܛܝܠܐ ܠܐ ܙܕܥܝ. ܐܢ ܐܬܐ ܠܘܟ ܚܕ صاروخ ܐܡܪܝܟܝ ܠܕܝܐ ܩܪܩܦܬܘܟ ܒܡܪܓ ܠܗ، ܚܪܬܐ ܒܝܣ ܩܕ ܥܠܘܠ. ܘܒܚܙܬ ܗܘ ܡܢܕܝ ܕܠܝܬ ܚܙܘܝܐ ܠܗ. ܚܙܢ 50 ܚܘܪ̈ܝܐ؟ 40، ܡܢܕܪܫ ܐܡܪܚ 40، 50 ܚܘܪ̈ܝܐ. 40. ܦܪܡܝ ܠܘܟ؟ 50، ܗܐ. ܨܦܝܝ. ܫܡܥ، ܫܒܘܩ ܠܗ ܡܢ ܚܘܪ̈ܝܬܐ ܗܕܝܐ. ܐܘܐ ܒܝܬܐ ܕܢܨܪܝܐ ܝܠܗ. ܠܐ ܫܒܩܚ ܚܕ ܓܘ ܡܘܨܠ. ܠܐ! ܗܠܐ ܡܪܐ ܢܝܢܘܐ. ܠܐ ܝܠܗ ܢܝܢܘܐ. ܠܝܬ ܢܝܢܘܐ. ܝܠܗ ܡܘܨܠ ܚܕܒܐ. ܠܝܬ. ܩܛܠܚ ܠܗܘܢ، ܦܪܡܚ ܠܗܘܢ. ܟܠ ܒܝܬܐ ܒܡܬܚ ܥܠܘܗ ܢܘܢ. ܦܪܡܝ ܠܘܟ؟ ܦܪܡܝ ܠܝ. ܫܡܥ. ܬܐ ܠܐܟܐ. ܚܘܪܬܐ ܒܥܒܪܚ ܥܠܝܗܝ. ܐܢܬ ܐܢܫܐ ܡܘܢܫܝ ܠܝ. ܐܢܬ ܥܒܪܬ ܡܐܟܐ. ܘܐܢܐ ܒܬ ܥܒܪܢ ܡܐܟܐ. ܪܒܐ ܨܦܝܝ. ܘܚܘܪܬܐ ܥܠܝܗܝ، ܦܪܡܝ ܠܘܟ؟ ܩܕ ܙܕܥܝ ܡܢܢ؟ ܩܕ ܙܕܥܝ ܡܢܢ ܗܠܒܬ. ܐܘܐ ܒܝܬܐ ܕ50 ܝܠܗ. ܦܪܡܝ ܠܘܟ؟ ܦܪܡܝ ܠܝ. ܟܘܟ. ܝܠܐ. ܢܝܚܐ. ܝܠܐ، ܝܠܐ ܒܝܬ ܐܠܡܢ. ܚܫܡ. داعش 1، ܬܐ ܠܐܟܐ. ܐܢܫܐ ܙܪܢ ܒܪ ܚܘܪ̈ܝܬܐ. ܡܘܢܫܝ ܠܝ ܐܢܐ داعش 1، ܐܢܐ ܬܪܝ ܦܨܠܝ ܘܡܘܢܫܝ ܠܝ. ܬܐ ܠܐܟܐ. ܠܐ ܝܠܗ ܟܢܝܘ. ܫܡܥ. ܐܢܬ ܥܒܪܬ ܡܐܟܐ. ܘܐܢܐ ܒܥܒܪܢ ܡܐܟܐ. ܘܢܝܚܐ ܢܝܚܐ ܠܐ ܚܙܝ ܠܘܟ. ܦܪܡܝ ܠܘܟ؟ ܦܪܡܝ ܠܝ، ܦܪܡܝ ܠܝ. ܥܒܕܚ ܒܝܗ ܐܝܟ ܕܥܒܕ ܠܢ ܒܕܐܢܝ ܒܬܘ̈ܬܐ ܐܚܪ̈ܢܐ. ܡܪܚܛܝ ܠܢ ܒܠܒ ܓܘܠ̈ܐ. ܦܠܛ ܠܗܘܢ ܚܘܦܝܝ̈ܐ. ܗܝܟ ܡܢܕܝ ܠܐ ܫܩܠ ܠܗܘܢ، ܠܐ ܕܗܒ ܘܠܐ ܣܝܡܐ ܡܢܝܗܝ. ܘܠܐ ܡܢܫܝ ܕܡܬܝ ܚܕ ܡܢܕܝ ܓܘ ܒܠܘܟ. ܡܠܝ، ܡܘܠܟܬܝ، ܢܩܒ̈ܐ، ܐܝܢܐ ܗܠܐ ܠܩܠܢ. ܝܕܥ ܠܘܟ؟ ܟܠܗ. ܟܠܗ. ܨܦܝܝ، ܨܦܝܝ. ܠܐ ܩܝܡܬ ܒܩܪܬ ܠܝ ܥܕܢܐ ܡܝܬܚ ܐܝܟܐ ܒܝܣܩܚ. ܠܐ، ܠܐ. ܗܫܝܪ. ܗܐ، ܘܐܝܟܐ ܐܣܩܚ ܓܕ ܡܝܬܚ؟ ܠܐ، ܐܝܢܐ ܕܝܣܩܚ ܕܐ ܕܝܠܐ ܬܘܕ ܡܝܬܐ ܥܠܘܠ، ܐܚܪܢܐ ܐܝܟܐ ܒܘܫ ܫܩܠܚ؟ ܓܕ ܡܝܬܚ ܬܡܐ ܐܝܟܐ ܐܣܩܚ ܚܪܬܐ؟ ܫܩܠܚ 50 ܐܚܪ̈ܢܐ. ܝܥܢܝ ܓܘ ܦܪܕܝܣܐ ܒܥܝܬ ܡܢܕܪܫ ܡܝܬܬ؟ ܨܦܝܝ، ܒܐܡܪܢ ܠܘܟ ܐܢ ܡܝܬ ܠܘܟ. ܝܕܥܝ ܐܝܟܐ ܒܐܙܠܬ؟ ܐܝܟܐ؟ ܝܢ قطر، ܝܢ سعودية، ܝܢ زيمبابوي، ܝܠܐ ܐܝܟܐ ܒܐܙܠܬ؟ ܫܩܠ ܩܠܘܟ ܐܢܐ. ܫܝ ܐܝܟܐ ܒܐܙܠܬ؟ ܝܢ تايلاند ܥܒܕܝ ܠܘܟ مساج. ܡܢܘܟ؟ ܬܘ، ܐܝ ܢܘܩܢ ܗܠ ܢܩܒܐ ܝܠܗ ܩܛܝܠܘܟ ܝܢ ܢܩܒܐ. ܫܡܥ. ܘܚܕ ܡܢܕܝ ܕܐܝܬ ܬܡܐ ܓܘ ܦܪܕܝܣܐ ܣܘܕܢܐ. ܡܘܕܝ؟ ܬܡܐ، ܥܕܢ ܥܒܕܝ حفلة ܕܢܩܒ̈ܐ ܘܒܟܬܬ̈ܐ، ܐܘܪ̈ܙܐ ܝܥܒܪܝ ܡܢܝܗܝ. ܐܝܢܐ ܬܡܐ ܥܒܕܝ حفلة ܕܒܟܬܬ̈ܐ، ܐܘܪ̈ܙܐ ܠܐ ܥܒܪ، ܩܡܘ؟ ܠܐ ܝܕܥܢ. ܒܩܪ. ܝܠܐ. ܫܡܥ. ܗܕܝܐ. ܠܐ ܓܠܛܬ. ܐܢܬ ܡܐܟܐ ܘܐܢܐ ܡܐܟܐ. ܪܒܐ ܨܦܝܝ. ܓܠܕܐ. ܝܠܐ. ܒܥܝܢ ܚܘܪܬ. ܝܠܐ، ܡܘ ܡܠܚܐ ܒܫܪܘܟ؟ ܬܠܓܐ ܒܫܪܘܟ؟ ܝܠܐ، ܠܐ ܥܒܝܪܐ، ܠܐ ܡܘܠܝܙܐ. ܫܡ. ܐܢܫܐ، ܐܢܢ، ܐܢܫܐ. ܡܐ ܝܠܗ؟ ܐܢܫܐ، ܐܢܝ داعش 1 ܡܢܘܟ. ܐܢܫܐ ܥܒܝܕܢ ܘܚܘܬܝ، ܡܢܘܟ ܒܪܒܪܝ. ܝܠܐ. ܬܐ ܠܐܟܐ. ܐܢܬ ܡܐܟܐ. ܒܠ ܐܝܘܐ ܗܢܕܘܝܐ ܦܪܡܝ ܗܘܐ. ܐܢܬ ܡܐܟܐ. ܘܐܢܐ ܡܐܟܐ. ܘܪܫܐ ܕܨܦܐ ܕܐܩܠܬܘܟ. ܚܕ، ܬܪܝ، ܬܠܬܐ، ܟܘܟ. ܢܝܚܐ ܢܝܚܐ. ܝܠܐ، ܝܠܐ. ܐܢܐ ܝܕܥܢ ܗܘܫܘܟ ܒܪ ܚܘܪ̈ܝܬܐ ܝܢܐ. ܡܠܝܘܙܢ ܐܢܫܐ، ܡܠܝܘܙܢ. ܟܡܐ ܕܡܠܝܙܬ ܠܐ ܚܙܬ ܢܩܒܐ، ܒܚܙܬ ܐܘܪܙܐ ܗܡܢ. ܕܚܝ ܕܝܪܢ. ܝܠܐ. ܫܬܩܬܘܟ. ܝܠܐ. ܚܪܚܬܐ ܐܡܪܢ. ܫܡܥ. ܚܕ، ܬܪܝ، ܬܠܬܐ. ܒܝܬܐ ܗܠ ܠܐ ܦܪܩ. ܬܡܙܬܐ ܘܩܪܩܙܬܐ. ܚܝܘܬܐ ܥܒܪܐ ܝܠܗ ܡܢܢ ܘܫܘܠܐ ܕܒܝܬܐ ܠܐ ܝܠܗ ܦܪܩܐ. ܗܕܟܐ ܝܠܗ ܥܕܢ ܗܘܝ ܙܥܘܪ̈ܐ ܓܘ ܒܝܬܐ. ܗܠ ܩܪܩܙܬܐ ܝܠܗ ܘܗܠ ܬܡܙܬܐ ܝܠܗ ܘܗܠ ܠܐ ܦܪܩ ܫܘܠܢ. ܡܘܕܝ ܟܫܝܚ ܠܝ ܐܘܦ ܡܘܢܫܝ ܠܝ، ܚܙܝܐ ܝܘܬ؟ ܛܚܢܐ ܦܘܚܬܐ ܡܘܝܐ ܠܝ، ܠܚܡܐ ܡܘܝܐ ܠܝ، ܚܙܢ ܡܘ ܒܥܝܢ. ܚܙܢ ܒܥܝ ܠܝ ܡܝܐ. ܐܙܢ ܡܝܢ ܡܝܐ. ܝܐ ܡܪܝܐ ܐܠܗܐ، ܐܝܐ ܡܘܕܝ ܝܠܗ ܩܘܘܡܐ ܓܘ ܕܐܝܐ ܡܕܝܢܬܐ ܕܢܝܢܘܐ؟ ܗܝ ܐܠܗܐ ܫܩܠ ܠܗܘܢ ܐܢܝ ܒܝܫ̈ܐ ܟܘܡܐ. ܡܘܕܝ ܥܒܕ ܠܗܘܢ ܒܪܝܫܢ؟ ܝܕܥܝܬܘܢ ܓܘ ܟܬܒܐ ܩܕܝܫܐ ܡܫܝܚܐ ܐܡܪܐ ܝܠܗ، ܗܘ ܕܡܚܝ ܠܘܟ ܠܦܬܘܟ ܕܝܡܝܢܐ، ܝܗܒܬ ܠܗ ܦܬܘܟ ܕܟܦܠܐ. ܚܝܚ ܠܦܘܟ ܝܐ ܡܫܝܚܐ. ܐܢܐ ܐܡܪܢ ܦܚܠ ܠܝ. ܣܒܒ ܐܢܝ 99 ܓܗ̈ܐ ܩܡ ܡܚܝ ܠܢ ܠܦܬܢ ܕܝܡܝܢܐ، ܐܡܝܪܢ ܫܩܘܠܘܢ ܟܦܠܐ. ܒܣ ܐܚܪܢܐ ܗܠ ܐܝܡܢ؟ ܗܠ ܐܝܡܢ؟ ܗܠ ܐܝܡܢ ܗܠ ܒܗܘܝ ܡܚܝܢ؟ ܠܐ ܫܒܩܚ ܡܚܝ ܠܢ ܕܐܡܐ. ܠܐ ܫܒܩܚ ܡܚܝ ܠܢ. ܣܒܒ ܡܚܝܬܐ ܕܐܡܐ ܒܬ ܗܘܝܐ ܩܐܠܢ. ܩܐܠܢ ܐܚܢܢ ܟܪ̈ܣܛܝܢܐ ܕܡܕܝܢܬܐ ܕܢܝܢܘܐ. ܗܐ، ܩܝܡܢ ܩܪܩܙܢ ܡܝܣܐ ܕܝܐ ܐܫܘܪ ܒܬ ܐܬܐ ܡܢ ܫܘܠܐ ܟܫܝܚܐ. ܐܚܢܢ ܟܪ̈ܣܛܝܢܐ ܗܡܫܐ ܝܘܚ ܐܢܫ̈ܐ ܕܚܘܒܐ ܘܫܠܡܐ. ܒܣ ܐܝܕܢ ܟܪܒܚ. ܡܢܝ ܝܠܗ؟ ܐܢܐ، ܐܢܐ. ܐܫܘܪ ܐܢܬ ܝܘܬ؟ ܐܢܐ ܐܫܘܪ ܝܘܢ، ܦܬܘܚ ܬܪܥܐ. ܕܐܟܝ ܐܫܘܪ؟ ܒܣܝܡܬܐ ܢܗܪܐ، ܕܐܟܝ ܝܬ؟ ܒܣܝܡܐ ܐܫܘܪ. ܐܫܘܪ ܕܐܟܝ ܝܠܗ ܩܡ ܬܪܥܐ؟ ܒܪܒܛܐ ܗܘܝܐ، ܕܘܬ ܒܙܕܘܥܐ ܝܠܗ. ܐܫܘܪ، ܒܪܒܛܐ ܗܘܝܐ. ܡܘ ܝܬ ܒܐܡܪܐ؟ ܕܐܟܝ ܝܠܗ ܩܡ ܬܪܥܐ، ܒܪܒܛܐ ܗܘܝܐ. ܕܐܟܝ ܝܠܗ ܢܝܢܘܐ ܡܪܐ؟ ܠܐ ܚܙܬ ܢܝܢܘܐ ܕܐܟܝ ܝܠܗ؟ ܢܝܢܘܐ ܫܘܚܠܦܬܐ ܠܐ ܝܠܗ ܢܝܢܘܐ. ܐܢܫ̈ܐ ܒܝܕܥܚܐ ܟܘܡܐ، ܡܠܝܬܐ ܓܕܢܐ ܡܠܝܐ ܒܝܕܥܚܐ ܟܘܡܐ. ܐܢܫ̈ܐ ܓܘ ܓܕܐ، ܐܢܫ̈ܐ ܪܩܐ، ܐܢܫ̈ܐ ܚܫܐ، ܐܢܫ̈ܐ ܢܦܝܠܐ ܠܐܪܥܐ، ܐܢܫ̈ܐ ܕܒܝܩܐ ܡܫܢܓܢ̈ܐ، ܡܚܝܐ ܗܕܟܐ، ܟܦܠܐ ܝܡܢܐ. ܠܐ ܚܙܬ، ܠܐ ܚܙܬ، ܠܐ ܝܠܗ ܢܝܢܘܐ، ܠܐ ܝܠܗ ܢܝܢܘܐ. ܐܝ ܫܡܐ ܕܐܠܗܐ ܐܫܘܪ، ܕܘܬ ܪܒܐ ܡܙܕܘܥܐ ܐܫܘܪ. ܐܟ، ܠܐ، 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 ܠܐ ܗܡܢܬ، ܠܐ ܗܡܢܬ. ܐܫܘܪ، ܗܕܝܐ ܒܪܡܘܛܐ ܗܘܝܐ. ܟܐ ܝܢܐ ܣܪܓܘܢ ܘܫܡܝܪܢ؟ ܐܫܘܪ، ܣܪܓܘܢ ܘܫܡܝܪܢ ܠܘܒܠܐ ܠܝ ܟܣ ܓܘܠܝ، ܒܙܕܥܐ ܝܘܢ ܠܗ ܪܒܐ. ܡܢ ܡܢܝ؟ ܓܢܝ ܕܠܐܟܐ ܘܩܡ ܫܩܠܐ ܠܗܘܢ. ܡܢ ܬܡܪܝ. ܠܒܝ ܦܝܫܐ. ܐܝ ܫܡܐ ܕܐܠܗܐ ܐܫܘܪ، ܗܘ ܡܬܚܠܐ ܠܐ، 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 ܠܐ. ܒܙܕܥܐ. ܐܫܘܪ، ܢܝܚܐ ܐܫܘܪ. ܢܗܪܝܢ، ܕܝܬܐ، ܡܘܕܝ ܕܝܬܐ. ܐܫܘܪ؟ ܠܐ ܟܠ ܩܠܐ ܟܡܐ ܕܥܒܕܬ ܗܕܟܐ ܐܢܫܐ. ܚܫܐ ܗܘܐ ܠܒܐ ܚܝܠܢܐ. ܐܫܘܪ، ܡܪܐ ܕܠܐ ܙܕܥܢ. ܐܘܦ ܣܪܓܘܢ ܒܪܘܢܝ ܚܙܝܐ ܝܘܚ ܚܕ ܚܘܠܡܐ ܪܒܐ ܡܙܕܝܢܐ، ܩܐܝ ܩܡ ܡܙܕܥ ܠܝ ܩܐ ܡܪܐ ܕܠܐ ܙܕܥܢ. ܒܝܕܥܝܢ، ܒܝܕܥܝܢ ܢܗܪܝܢ، ܒܝܕܥܝܢ ܐܚܘܠܬܐ ܕܐܟܝ ܝܢܐ. ܐܝܢܐ ܠܒܟܝ ܓܪܓ ܗܘܐ ܪܒܐ، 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 ܪܒܐ ܚܝܠܢܐ. ܘܗܡܫܐ ܐܝܟ ܕܐܡܝܪܝ ܩܐܠܟܝ، ܗܝܡܢܘܬܐ، ܗܝܡܢܘܬܐ ܝܠܗ ܪܒܐ ܐܢܢܩܝܬܐ. ܕܝܬܘ؟ ܕܝܬܘ؟ ܕܘܣ ܝܘܬ ܡܪܐ ܐܫܘܪ، ܕܘܣ ܝܘܬ. ܬܘ ܐܟܠܚ. ܪܒܐ ܝܘܢ ܟܦܝܢܐ. ܢܗܪܝܢ؟ ܡܘ ܐܫܘܪ؟ ܒܣ ܛܚܢ ܘܢܦܘܚܬܐ. ܐܫܘܪ، ܐܡܝܪܝ ܐܕܝܘܡ ܨܝܡܚ ܡܢ ܟܠ ܡܢܕܝ ܙܗܡܢܐ ܩܕ ܐܠܗܐ ܦܪܩ ܠܢ ܡܢ ܕܐܢܝ ܡܢܕܝܢ̈ܐ ܕܝܢܐ ܩܘܘܡܐ ܒܪܝܫܢ. ܟܠܝ، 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 ܟܠܝ. ܡܘܕܝ ܗܕܝܐ؟ ܬܠܝܦܘܢܝ ܡܚܝܠܗ. ܗܠܘ؟ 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 ܗܠܘ ܓܘܠܝ، ܒܫܡܥܝܢ ܩܐܠܟܝ، ܒܫܡܥܝܢ، ܒܫܡܥܝܢ. ܐܬܝ ܚܕܟܐ ܕܘܠܗ ܒܩܛܥܝܐ. ܗܐ، ܗܐ، ܒܫܡܥܝܢ. ܕܟܠܝ، ܕܟܠܝ. ܒܩܪܬ ܠܢ ܙܥܘܪ̈ܐ ܡܛܝܠܗܘܢ. ܗܐ، ܓܘܠܝ، ܗܐ. ܕܘܢ ܒܫܡܥܝܐ ܩܐܠܟܝ. ܓܘܠܝ، ܫܩܘܠ ܗܡܙܡ ܡܢ ܢܗܪܝܢ، ܫܩܘܠ ܗܐ. ܗܡܙܡ ܘܦܪܩ ܠܝ. ܗܠܘ؟ ܗܐ ܓܘܠܝ. ܣܪܓܘܢ ܫܡܝܪܢ ܡܛܝܠܗܘܢ؟ ܗܐ. ܗܐ. ܠܐܟܐ ܗܠ ܗܘ ܡܢܕܝ ܝܠܗ. ܕܟܠܝ. ܗܐ. ܢܗܪܐ، ܕܝ ܗܠܐ. ܗܐ. ܢܗܪܐ، ܠܐ ܝܠܗ ܥܕܢܐ، ܗܠܐ، ܠܝܬܢ ܥܕܢܐ. ܗܠܘ، ܓܘܠܝ، ܡܫܡܘܥܝ؟ ܗܐ، ܗܐ، ܒܫܡܥܝܐ ܝܘܚ ܪܒܐ، ܡܫܡܥ ܠܝ ܨܦܝܝ، ܡܫܡܥ، ܡܫܡܥ. ܟܠܝ، ܟܠܝ، ܨܦܝܝ. ܓܘܠܝ، ܚܙܝ. ܠܐ ܫܬܩܝܬܘܢ. ܗܐ. ܠܐ ܫܒܩܝܬܘܢ ܐܘܪܐ ܗܕܟܐ. ܡܚܒܪܘܢ ܩܐ ܕܘܢܝܐ ܟܠܗ. ܡܚܒܪܘܢ ܩܐ ܐܘܣܬܪܠܝܐ، ܩܐ ܟܢܕܐ، ܩܐ ܐܡܪܝܟܐ. ܠܐ ܫܬܩܝܬܘܢ. ܡܕܥܝܡܘܢ ܐܚܘܠܬܐ ܕܢܝܢܘܐ ܡܘ ܝܠܗ. ܡܕܥܝܡܘܢ. ܐܝܢܐ ܗܐ، ܘܐܡܪܝܬܘܢ ܩܕ ܐܚܢܢ ܥܐܕܐ ܡܫܝܚܝܘܬܐ ܠܐ ܪܦܚ ܠܗ. ܘܝܪܬܘܬܢ ܘܬܫܥܝܬܢ ܝܠܗ ܢܝܢܘܐ. ܠܐ ܪܦܚ ܥܐܕܐ. ܓܘܠܝ. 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 ܡܘ ܗܘܐ ܠܗ ܐܫܝ، ܡܘ ܗܘܐ ܠܗ؟ ܩܛܝܥ ܠܗ. ܡܘ ܐܡܪܗ ܗܕܝܐ ܓܘܠܝ، ܡܘ ܐܡܪܗ؟ ܡܛܐ ܠܗ ܣܪܓܘܢ ܫܡܝܪܢ؟ ܐܡܪܗ ܗܕܝ ܬܘ، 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 ܬܘ. ܠܐ ܫܒܩ ܠܟܝ ܠܐ ܗܡܙܡܚ ܘܠܐ ܦܪܡܚ ܘܠܐ ܦܪܡܝܚ. ܕܝ ܬܘ، ܬܘ. ܬܘ. ܢܗܪܝܢ؟ ܡܘܕܝ ܐܫܘܪ؟ ܚܙܝ ܐܚܘܢܘ̈ܬܝ ܦܘܚܬܐ. ܐܫܘܪ، ܐܡܪܝ ܐܕܝܘܡ ܨܝܡܚ ܡܢ ܟܠ ܡܢܕܝ ܣܡܢܐ، ܩܕ ܐܠܗܐ ܦܪܩ ܠܢ ܡܢ ܕܐܢܝ ܡܢܕܝܢ̈ܐ ܕܝܢܐ ܩܘܡܐ ܒܪܝܫܢ. ܕܝ ܬܘ، ܟܣܐ ܠܐ ܛܥܢܐ ܡܢܬܐ، ܐܟܘܠ ܘܫܟܘܪ ܫܡܐ ܕܐܠܗܐ. ܝܕܥܬ ܡܘ، ܢܗܪܝܢ؟ ܡܘܕܝ ܐܫܘܪ؟ ܕܘܙ، ܨܘܡܐ ܝܠܗ ܨܠܘܡܐ ܘܨܠܘܬܐ، ܝܠܗ ܪܒܐ ܐܢܢܩܝܬܐ ܩܕ ܡܪܚܩܚ ܠܗ ܒܝܫܐ ܡܢܢ. ܐܠܐ ܟܠ ܝܘܡ ܛܚܢܘܢ ܦܘܚܬܐ، ܠܐ ܚܫ ܠܗ ܟܣܢ. ܐܝܢܐ ܟܠ ܕܐܟܝ ܗܘܝܐ. ܐܫܘܪ، ܬܝ ܐܟܘܠ ܐܚܪܢܐ ܘܒܣ ܐܚܪܢܐ، ܩܡ ܡܣܩܕܬ ܠܝ. ܟܠܝ. ܩܪܚ ܠܗ ܒܒܢ ܕܫܡܝܐ ܘܫܪܚ ܐܟܠܚ. ܐܫܘܪ، ܐܡܪܢܘܟ ܚܕ ܡܢܕܝ ܕܘܙ، ܠܒܝ ܗܠ ܠܝܠܐ ܒܚܫܐ ܐܩܠܢ. ܒܚܕܪܐ ܝܘܢ ܠܐܟܐ ܒܕܟܪܐ ܣܪܓܘܢ، ܒܚܕܪܐ ܝܘܢ ܠܐܟܐ ܒܚܙܝܐ ܫܡܝܪܢ ܩܡܝܢܝ، ܠܒܝ ܠܝܠܐ ܒܚܫܐ ܐܩܠܢ ܐܫܘܪ. ܝܥܢܝ ܗܕܝܐ ܐܢܐ ܪܒܐ ܚܡܝܠܐ ܝܘܢ؟ ܠܐ ܐܘܦ ܐܢܐ ܡܚܕܝܐ ܝܘܢ. ܝܥܢܝ ܗܕܝܐ ܐܟܠܚ ܝܢ ܠܐ ܐܟܠܚ؟ ܕܘܙ ܝܘܬ ܒܐܡܪܐ ܐܫܘܪ، ܡܘ ܥܒܕܢ؟ ܕܝ ܬܐ ܩܪܚ ܒܒܢ ܕܫܡܝܐ، ܘܐܝܟܝ ܬܐ ܪܚܡܢܐ ܝܠܗ. ܬܐ ܩܪܝ ܡܢܝ، ܩܪܝ ܡܢܝ. ܒܒܢ ܕܫܡܝܐ، ܦܐܫ ܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ، ܕܐܟܝ ܕܒܫܡܝܐ، ܐܘܦ ܒܐܪܥܐ. ܗܒܠܢ ܠܚܡܐ ܣܢܩܢܢ ܩܐ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗܢ، ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܐܢܝ ܕܥܒܝܕ ܠܗܘܢ ܓܢܗܐ ܒܝܢ. ܠܐ ܡܥܒܪܬ ܠܢ ܢܣܝܘܢܐ، ܐܠܐ ܦܨܝ ܠܢ ܡܢ ܒܝܫܐ. ܣܒܒ ܕܝܘܟ ܝܠܗ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܒܫܡܐ ܕܐܠܗܐ، ܐܫܘܪ. ܐܫܘܪ، ܬܘ، ܬܘ، ܬܘ. ܐܫܘܪ، ܬܘ، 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 ܝܐ ܚܒܝܒܐ، ܬܘ. ܬܘ، ܐܝܕܘܟ ܒܩܕܠܘܟ. ܐܝܕܘܟ ܒܩܕܠܘܟ. ܐܘܦ ܐܢܬ. ܡܢܝ ܝܬܘܢ ܐܚܬܘܢ؟ ܟܠܝ. ܐܡܘܪ ܐܚܬܘܢ، ܡܘ ܝܬܘܢ ܒܩܪܝܐ ܐܕܝܐ؟ ܡܘ ܝܗܘܐ، ܡܘ ܝܗܘܐ؟ ܒܩܪܝܐ ܝܘܚ ܒܒܢ ܕܫܡܝܐ. ܡܢܝ ܝܠܗ ܒܒܘܟ؟ ܐܢܫܐ، ܝܠܗ ܨܠܘܬܐ ܕܐܟܠܬܐ. ܨܠܝ ܠܐܟܠܬܐ. ܦܪܡܚ ܠܘܟܘܢ، ܦܪܡܚ ܠܘܟܘܢ ܐܚܬܘܟܘܢ ܢܨܪ̈ܝܐ. ܐܚܬܘܢ ܡܢܝ ܝܬܘܢ، ܡܘ ܒܥܝܬܘܢ؟ ܐܚܢܝ ܝܘܚ داعش. ܐܝ ܒܚܝܠܐ ܕܐܠܗܐ ܕܥܫܝܬܘܢ ܗܘܐ. ܨܘܡ ܦܘܡܟ، ܗܫ. ܫܡܥܝ، ܐܠܐ ܦܠܛܝܬܘܢ ܡܐܟܐ، ܒܬ ܡܩܕܚ ܠܗ ܒܝܬܐ ܒܪܝܫܘܟܘܢ. ܚܙܝ، ܐܚܢܢ ܠܐ ܙܕܥܚ. ܘܐܝܬ ܠܢ ܐܝܩܪܐ ܒܟܪܣܛܝܢܘܬܢ. ܡܢ ܣܒܒ ܡܫܝܚܐ ܒܓܢܗ ܚܫ ܠܗ ܡܘܬ ܨܠܝܒܐ ܠܚܨܐ ܘܚܫ ܠܗ ܠܐܘܪܚܐ ܕܡܘܬܐ ܒܕܠܐ ܙܕܘܥܬܐ. ܘܐܚܢܢ ܝܘܚ ܚܫܐ ܒܕܐܗܐ ܐܘܪܚܐ. ܗܝ. ܐܫܘܪ، ܐܫܘܪ، ܡܘ ܝܠܗ ܥܒܕܐ؟ ܐܫܘܪ. ܬܘ، ܬܘ، ܬܘ. ܐܫܘܪ. ܗܝ، ܒܟܬܘܟ ܝܠܗ؟ ܗܐ، ܝܠܗ، ܗܐ. ܐܫܘܪ، ܕܝܢܐ ܡܙܕܘܥܝ. ܕܥܫ ܚܕ؟ ܗܐ؟ ܪܒܐ ܫܦܝܪܬܐ ܝܠܗ. ܠܐ، ܒܘܫ، ܗܠܒܬ، ܒܘܫ ܫܦܝܪܬܐ ܒܟܬܘܟ ܐܘܪ ܙܢܒܘܟ. ܝܠܗ ܫܕܪ ܒܣ ܥܝܢܬܐ ܡܒܝܘܢܐ. ܠܐ ܡܣܚܪ! ܗܫ! ܫܡܥܝ ܕܥܫ ܬܪܝ! ܗܐ؟ ܡܬܝ ܩܘܪܒܐ ܪܝܫܐ! ܐܫܘܪ! ܐܝܕܘܟ، ܐܝܕܘܟ ܡܢ ܐܝܕܐ! ܐܝܕܘܟ ܡܢ ܐܝܕܐ! ܚܛܝܬܐ ܝܠܗ ܟܣܠܢ! ܚܛܝܬܐ ܝܠܗ! ܪܚܘܩ ܡܢܗ! ܪܚܘܩ ܡܢܗ، ܪܚܘܩ. ܠܐ، ܠܐ، ܫܡܦܝܠܐ ܝܬܘܢ ܒܬܪ 42 ܚܘܪܝܬ ܠܐܟܐ، ܚܛܝܬܐ ܝܠܗ ܩܪܝܬܘܟ ܕܝܗ. ܗܫ! ܗܕܝ ܒܬ ܒܪܟܬ. ܘܠܐ ܦܠܛܝܬܘܢ ܡܐܟܐ، ܒܬ ܩܛܠܢܘܟܘܢ. ܡܘ؟ ܦܠܛܚ ܡܐܟܐ؟ ܐܫܘܪ. ܚܙܝ. ܚܙܝ، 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 ܚܙܝ. ܐܝܐ ܝܠܗ ܢܝܢܘܐ. ܝܠܗ ܐܬܪܐ ܕܣܒܝ ܘܒܒܝ ܘܝܡܝ. ܩܕܡ 6000 ܫܢ̈ܐ ܠܐܟܐ ܝܗܘܐ. ܠܐ ܐܢܬ ܘܠܐ ܡܡܟ ܕܝܘܟ ܡܨܝ ܫܝܦܝ ܠܗ ܬܫܥܝܬܢ. ܗܐ، 1000 ܫܢ̈ܐ، 5000 ܫܢ̈ܐ. ܫܡܥܝ، ܫܡܥܝ، ܐܠܐ ܦܠܛܝܬܘܢ ܡܐܟܐ، ܒܬ ܩܛܠܢܘܟܘܢ، ܘܐܢܬ ܗܕܝ ܒܬ ܒܪܟܬ، ܐܢܬ ܝܐ ܣܓܕܢܐ ܕܨܢܡ̈ܐ. ܐܚܬܘܟܘܢ ܣܓܕܢ̈ܐ ܕܒܝܫܐ، ܬܦ ܐܠܘܟܘܢ ܫܚܕܢ̈ܐ. ܨܘܡ ܦܘܡܟ! ܐܚܢܢ ܣܓܕܢ̈ܐ ܕܒܝܫܐ، ܐܘܐ ܫܘܦܪܐ ܚܙܝܡܘܢ ܟܠܘܟܘܢ، ܐܘܐ ܫܘܦܪܐ ܣܓܕܢܐ ܕܒܝܫܐ ܝܠܗ. ܫܡܥܝ، ܐܠܐ ܒܪܟܬ، ܐܠܐ ܒܪܟܬ ܒܬ ܡܩܕܢ ܒܝܬܐ ܒܪܝܫܘܟ ܒܪܘܟ. ܐܫܘܪ، ܠܐ ܒܪܟܬ ܩܡܗ، ܐܫܘܪ. ܐܡܪܝ ܠܐ ܒܪܟܢ، ܠܐ ܒܪܟܢ. ܡܪܘܟ ܒܪܘܟ. ܠܐ ܒܪܟܢ. ܠܐ ܒܪܟܬ؟ ܠܐ. ܠܐ ܒܪܟܬ؟ ܨܦܝܝ، ܗܕܝ ܒܚܙܚ ܕܐܟܝ ܠܐ ܡܒܪܟܢܘܟ. ܕܥܫܪܐ! ܗܐ. ܐܝܟܐ ܝܢܐ ܐܘܫܘܟ؟ ܗܐ؟ ܝܕܥܢ، ܝܕܥܢ، ܡܓܘܪܢ ܩܐ ܕܝܘܟ. ܗܐ. ܡܠܐ ܡܢ ܟܣܗ، ܡܟܝܐ ܠܐܟܐ. ܐܫܘܪ. ܩܡܝ. ܠܐ. ܢܝܚܐ. ܕܘܪ ܒܪܝܬܐ، ܕܘܪ ܒܪܝܬܐ، ܕܘܪ. ܠܐܟܐ، ܠܐܟܐ، ܠܐܟܐ. ܠܐܟܐ، ܒܣ، ܒܣ. ܒܣ ܠܐ ܪܒܐ، ܒܘܫ ܒܪܩܐ ܡܚܝ ܠܝ ܟܣ ܩܪܒܢܬ ܠܗ. ܫܡܥܝ، ܠܐ ܓܚܟܬ، ܠܐ ܓܚܟܬ. ܒܚܙܝܐ ܓܚܟܐ ܥܠܘܟ ܕܝܬ ܕܘܐ ܕܩܠܘܟ. ܗܫ، ܗܫ. ܫܡܥܝ، ܐܠܐ ܒܪܟܠܘܟ، ܐܠܐ ܒܪܟܠܘܟ، ܒܬ ܡܦܩܢ ܪܫܗ ܘܝܗܒܢܘܟ ܠܬܠܬܐ، ܠܐ ܒܘܫ ܙܘܕܐ. ܐܫܘܪ، ܠܐ ܒܪܟܬ، ܐܫܘܪ. ܐܫ ܡܙܘܙܬܐ. ܢܗܪܝܢ. ܐܫ. ܟܠܝ ܢܗܪܝܢ، ܟܠܝ ܢܗܪܝܢ. ܚܕ. ܐܫܘܪ، ܠܐ ܒܪܟܬ. ܐܫܘܪ، ܠܐ، ܠܐ. ܒܬ ܒܪܟܝ. ܒܣ ܐܝܕܘܟ ܚܕܟܡܐ ܡܪܚܩ ܠܢ. ܕܘܪ. ܒܬ ܒܪܟܝ. ܕܘܪ ܐܒܘ ܒܪܟܐ. ܢܗܪܝܢ. ܒܘܬ ܚܛܪܟ، ܒܘܬ ܚܛܪ ܕܢܝܢܘܐ ܒܬ ܒܪܟܝ. ܐܫܘܪ، ܠܐ ܒܪܟܬ، ܐܫܘܪ. ܐܝܕܘܟ ܒܪܘܟ. ܐܝܕܘܟ ܒܪܘܟ ܕܐܟܝ؟ ܐܝܕܘܟ ܒܪܘܟ ܕܐܠܘܟ. ܙܝܠܘܟܘܢ ܣܓܕܢ ܨܢܡ ܩܡ ܒܪܟܢܗ، ܝܥܢܝ ܒܪܟܠܘܟ. ܐܫܘܪ، ܐܕܝܐ ܐܚܬܢ ܒܘܬ ܕܩܠܬ ܠܢ ܘܚܨܦܢ ܡܢܢ، ܐܫܘܪ. ܗܝ! ܫܡܝܬ ܐܠܗܐ. ܫܡܝܬ ܐܠܗܐ. ܡܪܘܟ. ܙܐ ܐܡܪܢܟ، ܢܗܪܝܢ. ܗܘܠܝ، ܗܘܠܝ، ܐܢܫܐ، ܗܘܠܝ. ܐܣܒܒܢ ܝܠܗ ܡܫܝܚܝܘܬܢ. ܐܚܟܝ ܡܘܪܝ ܐܚܠܘܟܘܢ ܡܘ ܒܥܝܬܘܢ؟ ܡܘ ܒܥܝܬܘܢ؟ ܫܡܥܝ، ܠܐܟܐ ܦܠܛܝܬܘܢ، ܠܐ ܦܝܫܝܬܘܢ ܓܘ ܕܐܝܐ ܡܘܨܠ. ܝܘܚܣܐ ܒܩܕܚ ܠܗ ܒܝܬܐ ܒܪܫܘܟܘܢ. ܐܢܬ، ܐܢܬ، ܘܐܢܬ، ܐܢܬ ܡܙܘܙܬܐ ܕܡܢܗ. ܐܫܘܪ، ܬܐ ܐܙܠܚ، ܐܫܘܪ. ܪܒܐ ܨܦܝܝ ܢܗܪܝܢ، ܟܠܝ. ܒܣ ܫܒܘܩܘܢ ܫܩܠܚ ܓܘܠܢ ܘܡܠܢ ܘܦܠܛܚ. ܠܝܬ ܓܘܠܐ ܘܠܝܬ ܡܠܐ، ܣܒܒ ܗܘ ܓܘܪܐ ܐܡܝܪܐ ܝܠܗ، ܡܠܐ، ܡܘܠܟܬܐ، ܢܩܒܐ ܩܐ ܕܝܢ ܝܢܐ، ܦܠܛܝܬܘܢ ܡܐܟܐ ܗܕܟܐ. ܪܒܐ ܨܦܝܝ ܢܗܪܝܢ. ܐܫܘܪ، ܬܐ ܦܠܛܚ، ܢܗܪܝܢ. ܐܫܘܪ. ܦܠܘܛ ܡܢܝ ܢܗܪܝܢ. ܓܕܐ! ܐܫܘܪ، ܐܫܘܪ، ܐܫܘܪ. ܐܘܐ ܝܠܗ ܒܝܬܝ ܘܒܬ ܕܥܪܢ. ܒܬ ܕܥܪ. ܕܫܪܐ! ܚܘܙܝ ܦܠܛܠܢ. ܦܠܛܠܗ. ܗܐ، ܕܐܟܝ ܝܘܬ ܡܢܗ؟ ܐܢܫܐ ܠܐ ܡܕܟܪܝ. ܙܐ، ܪܒܐ ܫܦܝܪܬܐ ܝܗܘܐ. ܕܓܘܠܢ ܩܐܠܘܟ. ܗܡܫܐ ܗܘܫܟ ܒܪ ܢܩܒܐ ܝܢܐ. ܫܒܘܩ ܠܗ ܗܕܝܐ. ܐܚܢܢ ܢܦܠܢ ܒܪܘܟ. ܡܐ ܝܠܗ ܨܝܢ؟ ܡܐ ܝܠܗ قطعة ܢܘܢ؟ ܐܢܫܐ ܬܡܐ ܝܠܗ قطعة ܢܘܢ. ܝܠܗ ܛܠܩ ܠܗ ܐܠܢ. ܡܐ ܝܠܗ؟ ܚܕ ܩܡ ܬܪܥܐ، ܛܘܦܣ ܠܗ. ܘܐܝ ܐܚܪܬܐ ܬܠܚ ܐܢܐ ܡܢܘܟ ܐܝܟܐ ܛܝܣܬ ܠܗ. ܚܕܝ ܐܢܐ، ܚܕܝ ܐܢܐ ܐܡܪܐ ܝܢܐ ܢܝܢܘܐ، ܠܝܬ ܢܝܢܘܐ، ܝܠܗ ܡܘܨܠ ܚܕܒܐ. ܗܘܫ ܚܕ ܢܨܪܝܐ ܝܠܗ ܦܐܫ ܓܘܗ. ܗܘܠܐ. ܡܘ ܒܥܝܬ ܥܒܕܬ؟ ܐܝܟܐ ܕܪܢܐ؟ ܡܘ؟ ܐܝܟܐ ܕܪܢܐ؟ ܕܪܬ ܠܗ، ܕܪܬ ܠܗ؟ ܝܥܢܝ ܒܥܝܬ ܛܝܣܬ ܠܗ؟ ܐܝܟܐ ܟܟܢܐ؟ ܗܕܝܐ ܡܢܘܟ ܐܝܟܐ ܟܟܬ ܠܗ. ܒܠܐ ܠܐ ܗܘܐ ܐܬܝܬܐ ܡܢܘܟ ܐܝܟܐ ܟܟܬ ܠܗ. ܟܘܟܠܐ، ܟܘܟܠܐ. ܐܝܐ ܝܠܗ ܢܘܢ. ܐܝܐ ܟܠܘܟܘܢ ܒܚܙܝܐ ܝܬܘܢ ܢܨܪ̈ܝܐ. ܐܝܐ ܢܘܢ. ܡܬܚ ܠܗ ܓܘ ܒܝܬܐ. ܐܘܐ ܒܝܬܐ ܝܠܗ ܕ50 ܩܡ ܡܩܕܚ ܠܗ. ܩܡ ܡܩܕܚ ܠܗܘܢ، ܩܡ ܦܪܡܚ ܠܗܘܢ، ܩܡ ܩܛܠܚ ܠܗܘܢ. ܠܐ ܦܐܫ ܢܨܪܝܐ ܓܘ ܡܘܨܠ. ܡܘܨܠ ܝܠܗ ܚܕܒܐ. ܫܡܥ ܠܗ. ܐܒܘ ܚܘܪܝܬ. ܡܨܠܝ ܕܒܢܓ ܟܠ ܡܐ ܕܡܪܘ ܐܢܫ̈ܐ. ܡܨܠܝ. ܒܟܬܝ ܕܘܠܗ ܩܡܘܟ. ܡܨܠܝ. ܕܠܐܟܐ. ܟܦܝܢܬ؟ ܠܐ ܓܪܫ ܫܟܠܐ ܡܢ ܕܐܝܐ. ܩܐ Facebook؟ ܗܐ، ܐܢܫܐ. ܟܠܝ، ܟܠܝ. ܗܐ. ܗܐ. ܟܠܝ، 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 ܚܕ، ܐܢܐ ܘܐܬܝ، ܐܢܐ ܘܐܬܝ. ܦܠܛܢ؟ ܗܐ. ܛܒܘܚ، ܛܒܘܚ ܡܢܝ. ܗܐ. ܚܝ. ܝܠܐ. ܫܡܥ. ܐܝܐ، ܚܙܝܢ، ܚܙܝܢ. ܡܘ ܝܠܗ ܒܐܝܕܘܟ؟ iPhone. ܠܐ! ܠܐ. ܐܝܐ، ܡܘ ܝܠܗ ܒܘܬ iPhone؟ ܠܐ، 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 ܐܘܐ ܙܒܠܐ ܝܠܗ. ܫܡܥ. ܙܝ. ܙܒܠܐ. Galaxy، Galaxy ܡܘ ܝܠܗ؟ ܕܘܩ، ܙܒܠܐ. ܕܘܩ. ܐܘܐ iPhone 5. ܒܘܫ ܦܠܛܐ ܓܘ Facebook. ܩܕ ܚܙܝ ܕܐܟܝ ܐܝܟܐ ܦܠܛܐ؟ Facebook. ܡܘ ܝܠܗ ܫܡܐ ܐܘܢ؟ ܐܢܐ ܝܕܥܢ ܐܢܫܐ ܡܘ ܐܡܪ. Facebook. ܐܢܫܐ ܕܝܠܐ، ܝܠܐ. ܗܐ. ܡܐ ܠܙܡ ܐܢܫܐ ܕܐܙܠ. ܟܦܝܢܬ؟ ܪܒܐ ܐܢܫܐ. ܡܚܡܘܬ ܠܒܘܟ ܒܛܠܒܐ. ܚܕ ܒܣܪܐ، ܚܕ ܟܘܟܐ ܒܣܪܐ؟ ܒܣܪܐ، ܗܐ. ܒܥܝܢܝ، ܙܝ، ܪܓܐ ܕܝܬ محل فلافل ܡܘܦܩܝܘܟ. ܗܐ. ܠܚܩ! ܝܠܐ. ܓܠܕܐ! ܟܐ ܝܠܗ؟ ܝܠܐ. ܟܐ ܐܢܫܐ؟ ܝܠܐ ܫܒܝܚܐ ܬܐ ܡܐܟܐ. ܗܐ. ܡܐܟܐ ܠܝܬ فلافل. ܡܘ ܝܬ؟ ܡܐܟܐ ܐܠܗܐ ܝܕܥ ܡܘ ܝܬ. ܡܐܟܐ ܒܪܝ. ܓܘܓ. ܗܡܘܢܐ ܝܘܢ ܡܥܒܘܪܐ ܝܬܘܢ ܥܕܢܬܐ ܒܣܝܡܐ ܗܠ ܗܕܝܐ. ܗܘ ܦܪܕܐ ܬܪܝܢܐ ܕܬܪܝ ܒܬ ܗܘܐ ܒܘܫ ܒܣܝܡܐ ܒܚܝܠܐ ܕܐܠܗܐ، ܒܘܫ ܒܚܡܠܝܬܘܢ. ܐܝܬܠܢ ܡܢܝܚܬܐ 10 دقيقة ܐܚܪܢܐ ܘܒܬ ܕܥܪܚ ܥܡܘܟܘܢ. ܗܘܝܬܘܢ ܒܣܝܡ̈ܐ ܪܒܐ. Thank you. ܛܠܢܐ ܕܪܡܐ ܕܢܘܢ، ܗܡܘܢܐ ܝܘܢ ܩܕ ܓܘ ܕܐܗܐ ܦܪܕܐ ܬܪܝܢܐ ܩܕ ܒܘܫ ܒܚܡܠܝܬܘܢ ܘܒܘܫ ܥܕܢܬܐ ܒܣܝܡܐ ܒܬ ܡܥܒܪܝܬܘܢ ܒܚܙܝܬܐ ܕܐܗܐ ܕܪܡܐ ܢܘܢ. ܒܣ ܒܫܒܩܢܘܟܘܢ ܥܡ ܛܠܢܐ ܕܪܡܐ ܕܢܘܢ. ܡܘܕܝ ܝܠܗ، ܗܐ؟ ܡܘܕܝ ܝܠܗ؟ داعش ܚܕ؟ ܗܝ! ܐܢܫܐ ܡܘܕ نكتة ܦܚܬܐ ܐܡܪܘܟ. ܕܝܠܗ على أساس نكت ܕܝܘܟ ܕܐܟܝ ܝܠܗ ܐܢܫܐ. ܦܚܬܐ، ܫܡܥܝ، ܫܡܥܝ، ܐܝ نكتة ܫܡܥ ܠܗ ܡܢܝ ܝܠܗ. نكت ܕܝܘܟ، نكت ܚܛܝܬܐ ܝܢܐ. ܐܝܢܐ ܢܝܚܐ ܒܐܡܪܢܗ. ܗܐ، ܢܝܚܐ، ܢܝܚܐ ܥܕ ܡܘܬܫܡܚ. ܐܬ ܡܚܒܬ ܐܝܬܢ ܚܡܝܬܐ ܗܡܙܡܚ. ܫܡܥܝ، ܚܕ ܝܘܡܐ ܚܕ ܐܢܐ ܚܡܬܗ ܡܝܬܐ ܝܗܘܐ. ܚܕ ܓܗܐ ܢܦܠܬܐ ܝܗܘܐ ܩܡ ܡܘܬܐ. ܩܡ ܐܬܐ ܠܗ hospital. ܐܚܪܢܐ ܒܟܬܗ ܐܬܐ ܠܗ ܡܢܗ، ܡܘ ܥܒܕ؟ ܒܟܬܗ ܐܬܐ ܠܗ، ܗܘ ܒܟܬܐ ܕداعش ܐܬܐ ܠܗ ܡܢܗ. ܩܡ ܠܗ ܠܩܘܕܐ ܩܡ ܒܟܬܗ، ܗܘ ܠܐ ܒܥܝ، ܓܘ ܠܒܗ ܒܥܝ ܡܝܬܐ ܚܡܬܗ. ܐܝܢܐ ܡܘ ܥܒܕ ܠܗ ܩܡ ܒܟܬܗ؟ ܝܠܗ ܒܣܡ ܠܗ، ܝܠܗ ܒܣܡ ܠܗ. ܠܐ ܝܕܥܢ ܕܐܟܝ ܗܘ ܠܐ ܛܒܬ ܡܝܬܐ. دكتور ܡܝܬ، ܐܡܪ ܡܝܬܐ. ܒܛܠܢ ܬܪܝ ܥܕܢ̈ܐ ܒܪܚܛܐ. داعش، داعش، ܐܡܪ ܗܐ. ܐܡܪ ܚܡܬܘܟ ܪܥܫ ܠܗ ܘܚܝܐ ܠܗ. ܗܐ؟ ܚܛ ܠܗ ܐܡܪ، ܝܐ ܡܪܝ ܐܠܗܐ ܩܛܥ ܠܫܢܝ، ܩܛܥ ܠܫܢܝ. ܪܒܐ. ܗܐ، ܚܫܘܠܝ. ܐܡܪܢܘܟ، ܬܡܠ ܚܙܝ ܗܘܐ ܠܝ ܚܠܡܐ. ܐܢܫܐ ܚܕ ܚܘܪܝܐ، ܠܐ ܝܕܥܢ ܡܘ ܫܡܗ، ܗܘܢܕܐ ܝܠܗ، ܠܐ ܝܕܥܢ ܡܘܕܝ ܝܠܗ. ܚܘܪܝܐ ܫܡܗ ܗܘܢܕܐ؟ ܗܐ. ܠܐ ܙܕܥܝ، ܠܐ ܙܕܥܝ. ܐܝܐ ܡܝܐ ܠܘܟ ܒܪܬܐ ܫܡܗ ܬܘܝܘܬܐ. ܗܐ، ܪܒܐ ܨܦܝܝ. ܗܐ. ܐܗܐ. ܐܠܘ. ܗܐ، ܓܘܪܐ، داعش ܚܡܫܐ. ܡܘܕܝ؟ ܒܝܢܐ. ܗܐ، داعش ܚܡܫܐ. ܡܘܕܝ؟ ܗܐ. ܚܕ ܒܝܬܐ ܦܝܫܐ ܝܠܗ ܚܘܝܪܐ. ܠܐ ܝܘܚ ܫܒܝܩܐ ܒܝܬܐ ܓܘ ܡܘܨܠ، ܠܐ ܝܘܚ ܦܘܪܦܣ ܘܠܐ ܝܘܚ ܩܛܝܠܐ. ܗܐ، ܗܘ ܟܕ ܡܕܪܣܐ ܕܝܪ ܣܘܪܐ. ܗܐ، ܩܡ ܡܦܩܚ ܗܘܐ ܠܗ. ܗܐ. ܗܐ. ܐܘܚ، ܫܡܥܝ، ܐܬܐ ܠܗ ܚܒܪܐ ܩܐ ܕܝܗ ܡܢ ܢܓܣ ܡܢ ܒܫܡܝܐ. ܗܐ. ܗܘܐ ܠܗܘܢ 50 ܚܘܪܝܐ. 50؟ 50، ܗܐ. ܟܐ ܝܠܗ ܡܘܬܐ؟ ܟܐ ܝܠܗ ܡܘܬܐ؟ ܟܐ ܝܠܗ؟ ܚܝܠ ܕܐܠܗܐ، ܗܐ. ܗܐ. ܗܕܝ ܒܥܒܕܚ ܗܓܘܡ. ܚܙܪ ܓܢܘܟ. ܝܠܐ. ܗܓܘܡ ܝܠܗ. ܟܐ ܕܒܢܓܝ ܐܢܫܐ؟ ܓܕܐ. ܗܓܘܡ ܘܙܝܕܘܢ ܚܘܪܝܬ. ܟܡܐ ܕܩܛܠܚ ܒܘܫ ܙܝܕܝ ܚܘܪܝܬ. ܣܡܝ ܠܘܟ؟ ܗܐ. ܗܕܝ ܡܪܝ ܟܦܝܢܐ. ܪܒܐ ܐܢܫܐ، ܟܠ ܕܢ ܟܦܢܐ. ܠܒܘܟ ܡܘ ܛܠܒܐ؟ فلافل، ܐܝ ܡܢܕܝ ܐܢܫܐ. ܩܡܝ. ܡܘܕܝ؟ ܗܘܝ ܙܒܘܢܐ ܕܛܠܘܚܐ. ܝܠܐ. ܓܘܓ. ܪܝܚܘܟ ܟܡܐ ܒܣܝܡܐ ܒܪܘܢܝ ܣܪܓܘܢ. ܦܪܫܬܘܟܘܢ ܡܢܝ ܡܪܠܬܐ ܝܠܗ. ܫܡܝܪܢ، ܣܪܓܘܢ، ܢܗܪܝܢ، ܐܝܟܐ ܝܬܘܢ؟ ܐܝܟܐ ܝܬܘܢ ܗܕܝܐ؟ ܠܐ. ܠܐ، ܠܐ. ܐܗܐ ܝܠܗ ܙܠܘܡܝܐ. ܡܢ ܒܝܬܝ ܘܡܕܝܢܬܝ ܦܝܫ ܠܝ ܛܪܝܕܐ. ܩܡܘ ܝܐ ܡܪܝܐ؟ ܡܘ ܝܘܚ ܥܒܝܕܐ؟ ܡܘ ܝܗܘܐ ܓܠܛܢ؟ ܩܡܘ؟ ܗܡܫܐ، ܗܡܫܐ ܗܕܟܐ ܗܘܝܚ ܒܚܝܐ ܓܘ ܥܝܩܘܬܐ، ܓܘ ܛܘܪ̈ܢܐ ܘܒܪܝܐ. ܐܘܐ ܛܪܕܢ، ܗܘ ܐܚܪܢܐ ܡܚܝܢ، ܘܐܚܢܢ ܡܘ ܝܘܚ ܥܒܕܐ؟ ܗܝܟ ܠܐ ܝܘܚ ܥܒܕܐ. ܫܒܘܩ ܡܢ ܡܟܪܙܬܐ ܘܗܡܙܡܬܐ ܙܘܕܐ، ܚܕ ܡܢܕܝ ܐܚܪܢܐ ܠܝܬ ܠܢ. ܠܐ، ܐܗܐ ܙܠܘܡܝܐ ܝܠܗ. ܠܐ. ܐܟ ܙܒܢܐ، ܐܟ. ܐܠܗܐ ܡܢܝܚ ܠܘܟ ܒܒܝ، ܟܐ ܐܡܪܬ ܗܘܐ: ܒܪܘܢܝ، ܐܢ ܠܐ ܕܒܚܬ، ܝܗܒܬ ܕܒܚܐ، ܥܠ ܒܝܬܘܟ ܛܒܪ ܢܘܪܐ. ܟܠ ܡܢܕܝ ܕܐܡܝܪ ܩܐܠܘܟ ܒܒܝ، ܕܘܙ ܝܬ ܗܘܐ. ܥܠ ܒܝܬܝ ܥܒܪ ܢܘܪܐ. ܐܝܢܐ ܠܐ. ܐܝܢܐ ܠܐ. ܠܐ. ܠܐ ܬܣܠܡܢ. ܠܐ ܒܪܟܢ. ܠܐ ܒܪܟܢ. ܘܦܠܚܢ ܩܕ ܫܩܠܢ ܗܩܘܬܝ. ܕܒܚܢ ܩܕ ܫܩܠܢ ܗܩܘܬܝ. ܐܢܬ ܥܝܢܘܟ ܟܡܐ ܩܘܝܬܐ ܝܠܗ ܘܕܐܟܝ ܕܪܘܟ. ܡܘ؟ ܠܐ ܝܘܬ ܒܙܕܥܝܐ؟ ܙܐ ܐܡܪܢܘܟ، ܐܢܐ ܫܒܘܩ ܡܢ ܐܠܗܐ ܠܐ ܙܕܥܢ. ܘܐܚܢܘܟ ܗܝܟ ܡܢܕܝ ܠܐ ܝܬܘܢ ܩܐܠܢ. ܐܚܢܢ ܟܪ̈ܣܛܝܢܐ ܕܢܝܢܘܐ ܠܐ ܙܕܥܚ، ܠܝܬ ܠܢ ܙܕܘܥܬܐ. ܘܐܡܝܪܝ ܒܕܥܪܢ ܘܕܥܪܝ. ܫܡܥ، ܗܕܝܐ ܒܬ ܒܪܟܬ ܡܒܪܟܢܘܟ ܡܢܕܪܫ. ܐܝܢܐ ܕܥܪܢ. ܐܡܝܪܝ ܩܐܠܘܟ ܠܐ ܒܪܟܢ. ܠܐ ܒܪܟܢ! ܕܐܟܝ ܒܬ ܒܪܟܬ؟ ܐܡܝܪܝ ܠܐ ܒܪܟܢ. ܒܬ ܒܪܟܬ، ܐܓܗ ܩܛܠܬܘܟ ܒܐܝܕܝ ܒܗܘܝܐ. ܕܫܬܪܐ، ܗܘܫܘܟ ܐܝܟܐ ܝܢܐ؟ ܚܘܪ̈ܝܬܐ ܐܢܫ̈ܐ. ܚܙܝ. ܡܟܒܪܝ ܚܘܪ̈ܝܬܐ. ܡܐ ܓܘ ܚܝܠܐ؟ ܚܝܪܐ ܒܚܘܪ̈ܝܬܐ. ܫܒܘܩ ܠܗܘܢ، ܟܠ ܚܕ ܓܘܪܐ ܟܣܠܗ ܩܛܠ ܠܗ. ܐܘܟܝ. ܫܡܥ. ܡܒܪܟ ܠܗ ܓܠܕܐ، ܚܙܢ ܕܐܟܝ ܠܐ ܒܪܟ. ܠܐ ܒܪܟܬ؟ ܡܒܪܟ ܠܗ. ܐܡܝܪܝ ܠܐ ܒܪܟܢ. ܡܢܘܟ ܒܪܟ؟ ܠܐ ܒܪܟܢ. ܩܪܒܢ ܐܠܗ. ܠܐ ܝܠܗ ܒܪܟܐ، ܡܘ ܥܒܕ؟ ܩܡ ܐܢܐ ܡܨܝܢ ܡܓܒܪܟܢ ܠܗ؟ ܡܒܪܟ ܠܗ ܘܩܪܒܢ ܐܠܗ ܗܕܝܐ. ܩܪܒܢ ܚܝܢܐ. ܠܐ ܙܕܥܝ ܡܢܗ. ܠܐ ܙܕܥܝ ܡܢ ܕܐܘܐ ܢܨܪܝܐ. ܩܪܒܢ ܡܬܝ ܠܗ ܓܘ ܪܫܗ. ܐܡܝܪܝ ܒܪܘܟ. ܐܡܝܪܝ ܩܐܠܘܟ ܠܐ ܒܪܟܢ. ܠܐ ܒܪܟܢ. ܠܐ ܒܪܟܢ. ܕܫܬܪܐ. ܕܫܬܪܐ. ܐܢܫܐ ܡܘ ܥܒܕ ܠܘܟ؟ ܡܘ ܥܒܕ ܠܘܟ؟ ܕܫܚܐ. ܕܫܬܪܐ. ܩܛܡܐ ܒܪܫܝ. ܡܘ ܦܝܕܐ؟ ܡܘ ܦܝܕܐ؟ ܕܫܚܐ. ܒܝܢܐ. ܐܡܪܢܘܟ، ܚܙܢܘܟ، ܐܡܐ ܚܘܪ̈ܝܬܐ. ܕܝܢܘܟ ܪܒܘܟ ܚܘܪ̈ܝܬܐ ܝܠܗ. ܕܘܪ، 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 ܩܛܠܝ ܚܘܪܝ ܡܒܪ. ܕܘܪ. ܠܐ ܙܕܥܝ. ܐܢܝ 40 ܕܢ̈ܐ ܝܗܘܘ. ܐܝܢܐ ܕܝ ܐܢܐ ܩܡ ܩܛܠܢܘܟ، ܒܚܫܒܢ 20 ܒܚܫܬ. ܕܫܬܪܐ. ܕܫܬܪܐ. ܠܐ، ܠܐ ܫܒܩܢܘܟܘܢ، ܠܐ ܫܒܩܢܘܟܘܢ، ܠܐ ܫܒܩܢܘܟܘܢ. ܕܪܒܝ ܪܒܐ ܓܘܪܐ ܝܠܗ. ܠܐ، ܠܐ، ܠܐ ܝܐ ܡܪܝܐ. ܠܐ، ܠܐ ܝܠܗ ܥܕܢܗ. ܠܐ ܝܠܗ ܥܕܢܗ. ܩܡܢ. ܝܐ ܡܪܝܐ، ܐܚܟܝ ܗܒܠܝ ܚܝܠܐ. ܗܒܠܝ ܚܝܠܐ ܝܐ ܡܪܝܐ، ܩܝܡܢ. ܠܐ ܗܘܝܐ ܗܕܟܐ. ܠܐ ܗܘܝܐ ܗܕܟܐ ܝܐ ܡܪܝܐ. ܟܡܐ ܣܗܕ̈ܐ ܒܝܗܒܚ. ܠܐ، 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 ܩܝܡܢ. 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 ܐܟ. ܗܘܬ ܗܘܐ ܠܐܟܐ ܒܪܘܢܝ ܣܪܓܘܢ. ܗܘܬ ܗܘܐ ܠܐܟܐ، ܬܟܬܐ ܕܪܒܝ ܒܣܡܐ. ܐܫܘܪ، ܕܡܝ ܠܐܟܐ ܡܐ ܗܘܬ ܗܘܐ، ܐܫܘܪ. ܐܫܘܪ، ܝܐ ܡܪܝ، ܐܫܘܪ. ܐܫܘܪ. ܢܗܪܝܢ. ܠܐ ܒܪܝܫܐ ܦܓܪܝ. ܒܥܝ ܩܝܡܢ. ܗܝܪܝ ܩܝܡܢ، ܢܗܪܝܢ. ܢܗܪܝܢ. ܗܘܝܬ ܗܫܝܪ. ܣܪܓܘܢ ܘܫܡܝܪܢ. ܠܐ ܫܒܩܬ ܠܗܘܢ. ܠܐ ܫܒܩܬ ܠܗܘܢ، ܢܗܪܝܢ. ܢܗܪܝܢ، ܢܗܪܝܢ. ܢܗܪܝܢ، ܝܕܥܬ ܠܐ ܒܪܟ ܠܝ، ܢܗܪܝܢ، ܠܐ ܒܪܟ ܠܝ. ܐܫܘܪ، ܒܕܐܝܐ ܨܕܪܐ ܕܣܪܓܘܢ ܐܫܘܪ، ܕܡܘܟ ܒܬ ܡܫܝܢ ܠܗ ܐܫܘܪ. ܐܫܘܪ، ܟܘܒܐ ܠܦܓܪܝ ܒܬ ܕܪܝܢ ܠܗ. ܐܝܢܐ ܨܘܢܘܟ ܐܫܘܪ، ܗܪ ܒܬ ܫܩܠܢ ܠܗ ܐܫܘܪ. ܐܫܘܪ، ܐܫܘܪ، ܐܫܘܪ. ܠܐ ܒܥܝܢ ܐܚܪܢܐ ܐܫܘܪ. ܠܐ ܒܥܝܢ. ܣܒܒ ܐܫܘܪ، ܐܕܝܘܡ ܐܢܬ ܩܡ ܡܠܦܬ ܠܝ ܡܘܕܝ ܝܠܗ ܟܪܣܛܝܢܘܬܐ ܐܫܘܪ. ܐܫܘܪ، ܟܪܣܛܝܢܘܬܐ ܠܐ ܝܠܗ ܒܣ ܒܬ ܩܪܝܬܐ ܕܟܬܒܐ ܩܕܝܫܐ. ܟܪܣܛܝܢܘܬܐ ܝܠܗ ܒܬ ܨܘܡܐ، ܨܠܘܬܐ، ܒܬ ܦܘܠܚܢܐ، ܐܝܟ ܕܐܢܬ ܐܕܝܘܡ ܝܗܒܐ ܠܘܟ ܓܢܘܟ ܒܬ ܚܛܪ ܕܟܪܣܛܝܢܘܬܐ. ܐܗܐ ܝܠܗ ܟܪܣܛܝܢܘܬܐ ܐܫܘܪ، ܐܗܐ ܝܠܗ ܟܪܣܛܝܢܘܬܐ. ܐܪܚܢ ܡܝܩܪ̈ܐ، ܛܥܢܬܐ ܕܡܢܬܐ ܓܘܪܬܐ ܡܢܘܟܘܢ ܩܕ ܦܝܫܠܘܟܘܢ ܥܡܢ ܗܠ ܐܗܐ دقيقة ܐܚܪܝܐ ܓܫܘܩܐ ܠܕܐܗܐ دراما ܕܦܝܫܠܗ ܛܘܘܠܬܐ ܒܝܕ ܕܐܢܝ ܡܛܠܢ̈ܐ ܥܡ ܡܦܩܢܐ ܕܐܗܐ دراما ܬܚܘܬ ܫܡܐ ܕܢܘܢ، ܕܡܘܥܒܪܗܘܢ ܗܠܒܬ ܐܝܟ ܕܒܚܙܝܐ ܝܬܘܢ، ܦܪܩܠܗ ممكن ܝܠܗ ܓܘ ܚܕ ܣܥܬ ܘܦܠܓܐ. ܐܝܢܐ ܝܕܥܝܬܘܢ ܐܗܐ ܣܥܬ ܘܦܠܓܐ ممكن ܗܘܝܬܐ ܝܠܗ ܝܪܚܐ ܩܐ ܕܐܢܝ ܛܠܢ̈ܐ ܩܕ ܐܬܝܐ ܝܢܐ ܠܐܟܐ ܘܗܘܕܪܐ ܩܐ ܕܐܗܐ ܪܡܫܐ، ܫܒܝܩܐ ܒܬܘ̈ܬܐ ܫܘܠܢ̈ܐ، ܩܕ ܡܩܪܒܝ ܐܗܐ ܡܢܕܝ ܫܦܝܪܐ ܩܬܘܟܘܢ، ܩܕ ܚܪܬܐ ܕܚܪܝܬܐ ܐܘܦ ܐܚܬܘܟܘܢ ܒܐܬܝܬܘܟܘܢ ܠܐܟܐ ܝܗܒܠܝܬܘܢ جرأة ܩܐ ܕܐܢܝ ܛܠܢ̈ܐ ܘܗܕܟܐ دراما ܩܕ ܒܘܫ ܙܘܕܐ، ܒܘܫ ܙܘܕܐ ܐܬܝ ܠܝܬܘܬܐ ܣܒܒ ܗܕܟܐ ܝܗܒܠܬܐ ܕܠܒܐ ܩܐ ܛܠܢ̈ܐ ܡܨܝ ܡܩܪܒܝ ܒܘܫ ܙܘܕܐ ܩܐܠܘܟܘܢ. ܐܗܐ دراما ܝܗܘܐ ܬܚܘܬ ܫܡܐ ܕܢܘܢ. ܡܢ ܩܕܡ ܩܪܢ ܠܗܘܢ ܫܡܐ ܕܛܠܢ̈ܐ ܐܝܬܠܢ ܚܕܟܡܐ ܦܪ̈ܨܘܦܐ ܥܡ ܣܝܥܬܐ ܕܐܝܬܠܢ ܛܥܢܬܐ ܕܡܢܬܐ ܓܘܪܬܐ ܡܢܝܗܝ ܩܕ ܗܘܝܐ ܝܢܐ ܐܡܝܢܐܝܬ ܥܡ ܕܐܢܝ ܛܠܢ̈ܐ ܗܝܘܪܐ ܐܡܝܢܐܝܬ. ܒܫܪܢ ܩܕܡܝܬܐ ܥܡ ܐܚܘܢܢ ܢܝܢܘܣ ܐܠܚܘܪܝ ܕܒܚܙܝܐ ܝܬܘܢ ܝܬܝܒܐ ܝܠܗ ܬܡܐ. ܐܗܐ ܩܠܐ، ܐܢܝ ܒܪܩܐ، ܪܒܐ ܡܢܕܝܢ̈ܐ ܡܘܪܝܙܐ ܠܗ، ܛܥܢܬܐ ܕܡܢܬܐ ܓܘܪܬܐ ܡܢܗ. ܐܚܘܢܢ ܢܝܢܘܣ ܐܠܚܘܪܝ، ܒܣܝܡܐ ܪܒܐ. ܗܪ ܒܕܐܗܐ ܥܕܢܐ ܐܚܘܢܢ ܡܘܦܩ ܣܒܐ ܕܗܕܝܪܐ ܝܠܗ ܠܐܟܐ ܐܝܟ ܐܪܚܐ، ܪܒܐ ܒܫܝܢܐ ܐܬܝܐ. ܐܡܝܢܐܝܬ ܗܘܝܐ ܝܠܗ ܗܝܪܢܐ ܩܐ ܕܪܡܢ ܡܘܬܒܠܗ ܓܘ ܕܐܗܐ جريدة العراقية. ܡܘܦܩ، ܛܥܢܬܐ ܕܡܢܬܐ ܓܘܪܬܐ ܡܢܘܟ. ܗܪ ܒܕܐܗܐ ܥܕܢܐ ܐܚܘܢܢ ܨܒܪܝ ܥܡ ܪܕܡܘܢ ܕܝܢܐ ܓܪܫܢ̈ܐ ܕvideo، ܛܥܢܬܐ ܕܡܢܬܐ ܓܘܪܬܐ. ܗܠܒܬ ܪܕܡܘܢ ܙܘܡܝܐ ܝܠܗ ܚܕ ܡܢ ܗܕܡ̈ܐ ܘܡܪܚܛܢ̈ܐ ܕܢܝܢܘܐ TV ܥܡ ninevehradio.com، ܕܣܗܡܐ ܙܘܕܐ ܡܢܘܟܘܢ ܟܐ ܡܫܡܥܝܬܘܢ ܐܠܗ. ܪܕܡܘܢ ܥܡ ܨܒܪܝ، ܛܥܢܬܐ ܕܡܢܬܐ ܓܘܪܬܐ ܡܢܘܟܘܢ. ܐܚܪܝܬܐ ܛܥܢܬܐ ܕܡܢܬܐ ܓܘܪܬܐ ܕܡܓܕ ܐܡܝܢܐܝܬ ܗܘܝܐ ܝܢܐ ܗܝܪܢܐ ܩܐ ܟܠܗ ܫܘܬܐܣ̈ܐ، ܛܠܢ̈ܐ، ܕܪܡܐ، ܕܡܓܕ ܣܝܥܬܐ ܕܫܘܬܦܘܬܐ ܐܬܠܝܛܝܬܐ ܘܡܪܕܘܬܢܝܬܐ ܕܐܬܘܪ̈ܝܐ Culture Club، ܕܝܗܒܐ ܠܗܘܢ ܐܗܐ ܐܘܢܐ. ܩܐ ܣܝܥܬܐ ܡܕܒܪܢܬܐ ܕCulture Club، ܛܥܢܬܐ ܕܡܢܬܐ ܓܘܪܬܐ ܪܒܬܐ ܡܢܘܟܘܢ ܩܐ ܕܐܗܐ ܗܝܪܬܐ ܕܥܒܝܕܐ ܠܘܟܘܢ. ܗܕܝܐ ܒܬ ܐܙܠܚ ܠܛܠܢ̈ܐ ܘܒܬ ܩܪܚ ܠܗܘܢ ܚܕ ܒܚܕ ܩܕ ܐܬܝ ܠܐܟܐ، ܒܬ ܣܢܩܚ ܠܘܟܘܢ ܠܡܚܝܬܘܢ ܟܦܝܬ ܩܒܠܝܬܘܢ ܒܫܝܢܐ ܐܚܘܢܢ ܝܘܚܢܐ ܥܒܕܝܫܘܥ، ܦܚܬ ܠܐܟܐ. ܕܒܚ ܢܦܫܐ. ܗܕܝܐ ܒܩܪܚ ܩܐ داعش 1، ܡܘܕܝ ܗܘܐ داعش ܩܕܡܝܐ؟ ܪܝܡܘܢ ܫܡܥܘܢ. ܟܐ ܝܠܗ ܕܩܢܘܟ؟ ܥܙܝܙܬܐ، ܚܙܐ ܠܘܟܘܢ ܚܕ ܡܢܕܝ ܡܥܓܒܢܐ ܕܡܓܕ ܓܘ ܐܘܡܬܢ ܐܝܬܠܢ ܚܕ ܟܢܚܦܬܐ. ܐܝܢܐ ܕܡܓܕ ܚܙܐ ܠܘܟܘܢ ܚܕ ܛܘܠܬܐ ܪܒܐ ܫܦܝܪܬܐ ܡܢ ܚܬܢ ܢܗܪܝܢ ܝܘܣܦ. ܝܕܥܝܬܘܢ ܚܕ ܚܕ ܓܗܐ ܗܕܟܐ ܕܡܥܐ ܕܥܝܢܢ ܒܨܠܝܐ ܝܗܘܐ ܒܛܫܘܐ، ܗܐ، ܝܥܢܝ ܝܕܥܢ ܣܗܡܐ ܙܘܕܐ ܡܢܘܟܘܢ ܗܘܝܬܐ ܝܠܗ. ܒܫܡܥܐ ܝܘܚ ܗܘܐ ܩܠܐ ܕܡܘܣܝܩܝ، flute. ܝܕܥܝܬܘܢ live ܝܗܘܐ، ܬܪܐ ܠܐ ܝܗܘܐ ܢܝܢܘܣ. ܢܝܢܘܣ ܒܣܝܡܐ ܡܬܘܝܐ ܝܗܘܐ ܙܡܪ̈ܝܬܐ، ܐܝܢܐ ܐܗܐ flute ܝܗܘܐ live ܡܚܝܐ. ܩܒܠܘܢ ܒܫܝܢܐ ܡܘܣܝܩܘܪܐ ܥܙܝܙܐ ܕܝܘܝܕ ܝܫܘܥ. ܗܕܝܐ ܒܐܙܠܚ ܠܡܦܩܢܐ، مخرج، director ܕܐܗܐ، ܕܡܓܕ ܝܗܒܐ ܝܠܗ ܥܕܢܐ ܩܐ ܕܐܗܐ دراما ܘܗܘܝܐ ܝܠܗ ܡܢ ܛܠܢ̈ܐ ܐܚܘܢܐ ܘܒܒܐ ܘܟܠ ܡܢܕܝ ܘܗܝܪܢܐ. ܩܒܠܘܢ ܒܫܝܢܐ ܥܡܝ ܡܝܩܪܐ ܘܝܠܝܡ ܥܒܕܝܫܘܥ. ܟܐ ܚܙܚ ܠܗ ܓܘ ܪܒܐ دراما، ܟܐ ܡܓܚܟ ܠܢ، ܕܡܓܕ، ܝܥܢܝ ܟܐ ܣܩܠ ܠܗ دراما. داعش ܬܪܝܢܐ، ܐܚܘܢܢ ܛܠܢܐ ܡܫܡܗܐ ܘܝܠܣܢ ܣܪܓܝܣ. ܘܝܠܣܢ ܟܐ ܝܠܗ ܕܩܢܐ. ܒܣ ܘܓܢܝ. ܪܒܐ ܨܦܝܝ. ܐܗܐ ܐܘܡܬܐ ܪܒܐ ܣܗܕ̈ܐ ܝܗܒܠܬܐ ܝܠܗ. ܗܐ ܡܢ ܝܘܡܐ ܒܫܪܝܬܐ ܕܚܘܪܙܐ ܡܘܕܟܪܢ ܩܕ ܡܦܠܬܐ ܕܢܝܢܘܐ ܘܐܗܐ ܐܘܡܬܐ ܝܗܒܠܬܐ ܝܠܗ ܕܒܚ̈ܐ ܘܗܠ ܐܕܝܘܡ ܝܘܡܐ، ܘܣܗܕ̈ܐ ܘܗܠ ܐܕܝܘܡ ܝܘܡܐ ܝܗܒܠܐ ܝܠܗ ܣܗܕ̈ܐ، ܘܒܬ ܦܝܫܐ ܝܗܒܠܐ ܣܗܕ̈ܐ ܗܠ ܝܘܡܐ ܐܚܪܝܐ، ܩܐ ܚܡܝܬܐ ܕܫܡܢ ܘܐܝܬܘܬܢ ܐܬܘܪܝܬܐ. ܘܐܠܗܐ ܐܝܟ ܕܡܘܕܟܪܝ ܩܘܠܗ ܡܢ ܩܘܠܗ ܠܐ ܕܐܪ ܩܕ ܐܚܢܢ ܦܝܫܐ ܝܘܚ ܩܪܝܐ ܩܛܝܐ ܕܡܪܝܐ ܐܠܗܐ. ܐܚܘܢܢ ܩܒܠܘܢ ܒܫܝܢܐ ܣܗܕܐ ܓܘ ܕܪܡܐ ܪܘܢܝ ܡܝܫܘ. ܪܘܢܝ، ܪܒܐ ܐܢܫ̈ܐ ܒܬ ܐܡܪܝ ܡܘܕܝ ܝܠܗ، ܛܡܛܐ ܝܠܗ ܡܘ؟ ܠܐ ܝܠܗ، ܟܐܢ ܐܢܐ ܣܘܪ̈ܐ ܝܕܥܢ ܣܗܡܐ ܙܘܕܐ ܒܬ ܗܘܝ، ܐܝ ܡܘ ܗܘܐ ܠܗ ܒܒܒܝ ܠܐ ܝܕܥܬ ܚܕ. ܓܡܪܬ ܠܗ ܛܡܛܐ ܝܗܘܐ، ܗܝܟ ܡܢܕܝ ܠܐ ܝܗܘܐ. ܒܬ ܛܠܒܢ ܡܢ ܐܚܘܢܢ ܘܝܠܝܡ ܥܒܕܝܫܘܥ ܩܕ ܚܕ ܗܡܙܡܬܐ ܡܢ ܓܒܐ ܕܛܠܢܐ ܡܩܪܒ ܩܬܘܟ. ܩܕܡ ܕܟܠ ܗܘܝܐ ܒܣܝܡܬܐ ܣܝܥܬܐ ܕCulture Club ܐܝܟ ܕܐܡܝܪܗ ܪܢܝ، ܐܘܦ ܐܢܐ ܒܬ ܐܡܪܢ ܗܝ ܒܣܝܡܐ، ܒܣܝܡܐ ܡܘܦܩ ܙܐ ܕܥܒܝܕ ܚܙܝܪܐ ܬܠܬܐ ܓܗ̈ܐ ܐܪܒܥܐ ܓܗ̈ܐ ܡܘܬܒܐ ܠܝ ܓܘ جريدة عراقية، ܘܗܘܝ ܒܣܝܡܐ ܐܢܝ ܛܠܢ̈ܐ، ܐܢܐ ܠܐ ܝܘܢ ܚܕ ܒܢܘܫܝ ܦܠܝܚܐ، ܐܘܦ ܐܢܝ ܦܠܚ ܠܗܘܢ ܡܢܝ، ܪܒܐ idea، ܪܒܐ ܚܝܠܐ ܫܦܝܪܐ ܝܗܒܠ ܠܗܘܢ ܩܕ ܐܗܐ ܕܪܡܐ ܐܬܘܐ ܗܘܐ ܠܐܝܬܘܬܐ. ܘܗܘܝܬܘܢ ܒܣܝܡܐ ܐܚܬܘܢ ܙܐ ܦܪ̈ܓܢܐ ܐܬܐ ܠܘܟܘܢ ܩܡ ܣܢܕܝܬܘܢ ܩܐ ܕܐܢܝ ܛܠܢ̈ܐ، ܘܗܡܫܐ ܗܘܝܬܘܢ ܗܕܟܐ ܣܢܕܢ̈ܐ، ܘܒܣܝܡܐ ܪܒܐ. ܚܕ ܓܗܐ ܐܚܪܬܐ ܒܥܝܢ ܐܡܪܢ ܕܠܐ ܕܝܘܟܘܢ ܕܪܡܐ ܠܐ ܦܝܫܐ ܡܘܢܬܝܬܐ. ܐܝܢܐ ܒܐܬܝܬܘܟܘܢ ܝܗܒܠ ܠܘܟܘܢ جرأة ܩܕ ܐܢܐ ܛܠܢ̈ܐ ܡܩܪܒܝ ܫܦܝܪܐ، ܚܕ ܡܢܕܝ ܫܦܝܪܐ ܩܐܠܘܟܘܢ. ܒܣܝܡܐ ܪܒܐ ܘܪܡܫܐ ܒܪܝܟܐ ܥܠܘܟܘܢ.